ອນທີ່ເຮົາບໍ່ທັນໄດ້ປ່ວຍ ກໍພາກັນຟັງທຳໄວ້. ອານິສົງຂອງການຟັງທຳຕັ້ງຫ້າຢ່າງພຸ້ນເດ້. ໄດ້ຍິນໄດ້ຟັງໃນສິ່ງທີ່ບໍ່ເຄີຍໄດ້ຍິນໄດ້ຟັງ. ຖ້າໄດ້ຍິນໄດ້ຟັງແລ້ວ ກໍຊິເຂົ້າໃຈແຈ່ມແຈ້ງຍິ່ງກວ່າເກົ່າອີກນະ. ເປັນເຫດແຫ່ງການບັນລຸທຳໃນຂະນະທີ່ຟັງພ້ອມເດ້. ແລ້ວຫຼາຍໆຢ່າງຄືຫຍັງຕົວະ. ແຕ່ວ່າພວກເຮົາບໍ່ທັນໄດ້ເຈັບໄດ້ປວດໄດ້ປ່ວຍ ກໍຟັງໄວ້ໝັ້ງ ມັນຈະເກີດກາຍເປັນສິ່ງທີ່ສະສົມເອົາໄວ້. ສັກວັນໜຶ່ງກ່ອນເຮົາທີ່ຊິຕາຍນັ້ນນະ ສຳລັບຄົນທີ່ໄດ້ຍິນໄດ້ຟັງ ຈົດຈຳໄວ້ດີແລ້ວ ແລ້ວກໍຮູ້ຄວາມໝາຍໃນທຳຕ່າງໆທີ່ເພິ່ນສະແດງ. ຄົນເຮົາເວລາຊິຕາຍຈິງໆ ມັນຈົນຕອກຈົນມຸມເດ້ ມັນຊິແລ່ນຫາ ຄວາມຄິດນີ້ລະ ແລ່ນຫາບາບຫາບຸນນັ້ນແຫຼະ ແລ່ນ ຄືຄິດຫາທີ່ເພິ່ງຂອງເຈົ້າຂອງເອງ ເພາະວ່າສຸດທ້າຍແລ້ວມັນບໍ່ມີໝ່ອງໃດທີ່ຊິເປັນທີ່ເພິ່ງເຮັດໃຫ້ເຮົາຫາຍເຈັບຫາຍປວດຫາຍປ່ວຍໄດ້. ມັນຊິຫາທີ່ເພິ່ງ ແລ້ວກໍທຳມະທີ່ຟັງໄວ້ ສ່ວນເພິ່ນກໍຊິສະແດງເລື່ອງຄວາມຕາຍຢູ່ແລ້ວແໝ ຄືຈິດມັນກໍຊິຍອມຮັບນະ ມັນເຂົ້າໃຈ ມັນຍອມຮັບ ມັນຊິບໍ່ດີ້ນທຸລົນທຸລາຍໃນຂະນະທີ່ໃຈຂາດຈິງໆກໍດີ ຊິບໍ່ດີ້ນທຸລົນທຸລາຍເດ້. ມັນຊິນຳທຳມະສຸດຕະນີ້ມາໃຄ່ຄວນຂອງມັນເອງ ໃຄ່ຄວນແລ້ວ ມີທີ່ຢູ່ ມີທີ່ເພິ່ງປຶບ ຄວາມທີ່ດີດດີ້ນທຸລົນທຸລາຍນັ້ນສະຫງົບລົງເດ້. ສັງເກດເບິ່ງດີໆໂລດ ຜູ້ໃດໄດ້ເຄີຍເບິ່ງຄົນໄດ້ເຝົ້າດູແລຄົນເຈັບຄົນປ່ວຍນະ ແມ່ນບໍ່ປ່ວຍກໍອາຍຸມາກໆ ຈັ່ງຊີ້ ຄ່ອຍໆຫ່ຽວລົງ ຫ່ຽວລົງກໍວ່າໄປ ມັນຊິມີດອກລັກສະນະຂອງຄົນທີ່ຊິຕາຍ ນັ້ນແຫຼະ ຈິດ ມັນຊິ ຈິດກັບຜູ້ຮູ້ ຜູ້ຮູ້ກັບຈິດອັນດຽວກັນ. ບາດນີ້ມັນຮູ້ ແລະ ມັນຍອມຮັບວ່າຕ້ອງຕາຍແນ່ ມັນຊິ ສິ່ງທີ່ສັ່ງສົມເອົາໄວ້ຄືທຳ ທີ່ໄດ້ຍິນໄດ້ຟັງນະ ຜຸດຂຶ້ນມາໃຫ້ໃຄ່ຄວນເດ້. ພໍແຕ່ໃຄ່ຄວນປຶບ ຮ່າງກາຍທີ່ເຄີຍທຸລົນທຸລາຍໃນຄວາມເຈັບ ໃນຄວາມປວດ ໃນຄວາມຢ້ານຕາຍ ນິ່ງ. ມັນນິ່ງ ເພາະມັນຊິບໍ່ສົນໃຈຮ່າງກາຍ ມັນຊິໄປສົນໃຈທຳມະທີ່ຜຸດຂຶ້ນມາ ທີ່ຊົງຈຳເອົາໄວ້ນັ້ນແຫຼະ. ຈຶ່ງຮຽກວ່າສຸດຕະມະຍະປັນຍາ. ຖ້າຊິເວົ້າຕາມນັ້ນຄືວ່າມີການທ່ອງບົນຊົງຈຳ ເຂົ້າໃຈບໍ່ລະ? ທ່ອງບົນໝາຍເຖິງວ່າເຮົາສວດວ່າເອົາເອງ ເຮົາຊົງຈຳໄດ້ໂດຍໂຕຂອງເຮົາເອງພ້ອມ ແລ້ວກໍເຮົາຮູ້ຄວາມໝາຍເປັນຢ່າງດີ ເຂົ້າໃຈໃນຄວາມໝາຍໃນບົດທຳນັ້ນໆ. ນັ້ນແຫຼະ ມັນຊິຜຸດຂຶ້ນມາປຶບ ຈົນຊິຖິ້ມຮ່າງກາຍ ຖິ້ມຄວາມຮູ້ສຶກທາງກາຍ ຈິດມັນຊິມຸ່ງເພັ່ງ ຫຼື ພິຈາລະນາໃນບົດທຳນັ້ນໆ. ໃນຂະນະຈິດສຸດທ້າຍກ່ອນຊິຕາຍນີ້ ຍ່ອມໄປສູ່ສຸຄະຕິ ຄືທາງສູງແນ່ນອນ. ປຽບທຽບອີກຢ່າງໜຶ່ງກໍຄື ທຳມິກະອຸບາສົກ ເຂົາເຈົ້າປ່ວຍເດ້ ຈັ່ງນິມົນພະມາສະແດງທຳແມ່ນບໍ່? ບ້ານເຮົາເອີ້ນວ່າສວດມົນ ແຕ່ວ່າໃນສະໄໝນັ້ນ ໂດຍພາສານັ້ນກໍຄືສະແດງທຳ ຄືເວົ້າຄືເຮົາເຂົ້າໃຈກັນດຽວນີ້ແຫຼະ. ແຕ່ກີ້ເພິ່ນອາດຊິເວົ້າວ່າ ອັນສິ່ງທີ່ອາດຊິ ສົມມຸດວ່າສະແດງທຳເລື່ອງກຸສະລະທຳມານີ້ເນາະ ກຸສົນທັງຫຼາຍທີ່ເຮົາໄດ້ສັ່ງສົມໄວ້ແລ້ວ ເມື່ອສັດທັງຫຼາຍບໍ່ມີກຸສົນ ກໍຍ່ອມໄປຕົກສູ່ອະບາຍ, ສັດທັງຫຼາຍທີ່ມີກຸສົນ ກໍຍ່ອມໄປຕົກ ໄປສູ່ທີ່ເປັນສຸຄະຕິພົບພູມ ມີສະຫວັນ ມີພົມມະໂລກ. ເຂົາເຈົ້າກໍສະແດງໄປລັກສະນະນີ້. ບຸນກຸສົນທັງຫຼາຍນຳສັດໄປສູ່ແຫ່ງຄວາມເປັນສຸກນັ້ນນະ. ກຸສະລາທຳມາ ກຸສະລາທຳມາ ອັບພະຍາກະຕາທຳມາ ສຸຂາຍະ ເວທະນາຍະ ສຳປະຍຸດຕາທຳມາ. ສັດທັງຫຼາຍຜູ້ສັ່ງສົມສິ່ງທີ່ເປັນບຸນ ສິ່ງທີ່ເປັນຄວາມຊານສະຫຼາດ ເປັນຫົນທາງອອກຈາກທຸກ ຍ່ອມນຳຄວາມສຸກທັງຫຼາຍມາແກ່ຈິດໃຈຂອງບຸກຄົນທັງຫຼາຍຜູ້ສັ່ງສົມບຸນ. ບຸນຄືຄວາມສະຫງົບທັງພາຍນອກ ແລະ ພາຍໃນ. ບຸນອັນເກີດຈາກການໃຫ້ທານ ຈັ່ງຊີ້. ເມື່ອໃຫ້ທານແລ້ວ ເຮົາໄມ່ປາດຖະໜາ ໄມ່ຫວັງ ໄມ່ຂໍສິ່ງໃດຈາກການໃຫ້ທານ ແລະ ບຸນນີ້ຈັກເປັນເຫດເປັນປັດໄຈໃຫ້ໄດ້ເຖິງສອງຕໍ່. ໜຶ່ງ ຜູ້ໃຫ້ທານຕັດຄວາມໂລບແຫ່ງຕົນເອງ ສອງ ທານທີ່ໃຫ້ໄປແລ້ວຍ່ອມມີອານິສົງໃຫຍ່ ອານິສົງມາກ ເພາະການອຸທິດ ເຫັນບໍ່ລະ ໃຫ້ກັບບັນພະຊົນ ບຸກຄົນຜູ້ຕາຍ ຫຼື ສັບພະສັດທັງຫຼາຍ ຕະຫຼອດທັງເປັນປະໂຫຍດກັບບຸກຄົນຜູ້ຮັບທານ ເຂົ້າໃຈບໍ່ລະ? ເມື່ອບຸກຄົນຜູ້ໃຫ້ທານໄດ້ແລ້ວ ໄມ່ມີຄວາມຫວັງໃນທານ ບໍ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ໄມ່ມຸ່ງການສັ່ງສົມ ຍ່ອມເກີດຄວາມສະຫງົບເຢັນພາຍໃນຈິດໃຈຂອງຕົວເອງ ມີຄວາມປອດ ມີຄວາມໂປ່ງ ຍ່ອມໄດ້ຮັບສຸຂະເວທະນາອັນເກີດຂຶ້ນພາຍໃນຈິດໃຈ ແນ່. ນີ້ຄືເຂົາເຈົ້າເທດສະໜາ ທີ່ວ່າ ກຸສະລາທຳມາ ອະກຸສະລາທຳມາ ອັບພະຍາກະຕາທຳມາ ສຸຂາຍະເວທະນາຍະ ສຳປະຍຸດຕາທຳມາ ເນີ້ຍ. ສັດທັງຫຼາຍ ປຸຖຸຊົນ ຜູ້ມຸ່ງແຕ່ການສັ່ງສົມ ຜູ້ມີຄວາມໂລບ ໄມ່ໄດ້ສັ່ງສົມບຸນ ບຸກຄົນຜູ້ມີຄວາມຕະຫຼນີ່ ກົວຕົວເອງຈະຍາກຈົນ ຈຶ່ງໄມ່ໃຫ້ທານ ກໍເພິ່ນກໍສະແດງໄປ. ເມື່ອຈິດສຸດທ້າຍກ່ອນທີ່ຈະລະລຶກນຶກເຖິງສິ່ງທີ່ທຳໃຫ້ເກີດຄວາມສະຫງົບຮົ່ມເຢັນຍ່ອມໄມ່ມີ ຮຽກວ່າອະກຸສະລາທຳມາ. ບາດນີ້ກໍເປັນເຫດເປັນປັດໄຈໃຫ້ທຸກຂາຍະເວທະນາຍະສຳປະຍຸດຕາທຳມາ ຍ່ອມມີອາລົມຄວາມຮູ້ສຶກທັງຫຼາຍທີ່ມີແຕ່ຄວາມກັງວົນ ແລະ ເຮົາຮ້ອນ ເປັນທຸກຢູ່ລ່ຳໄປ ເຫັນບໍ່ລະ? ນີ້ຄືເຈົ້າສະແດງທຳແບບນີ້ເດ້ ໃນສະໄໝທຳມິກະອຸບາສົກ ຈິດເພິ່ນເພີນເຂົ້າໄປໃນທຳ ເຫັນບໍ່? ເທວະດາເຕັມຢູ່ ລົດທິບ ມ້າທິບ ເຮືອທິບຕ່າງໆ ມາລໍຮັບ ຄຸນພໍ່ມາຢູ່ກັບໜູ ພໍ່ມາຢູ່ກັບພວກຜູ້ຂ້າເດີ ນີ້ເອີ້ນເອົາ ເອີ້ນເອົາ ດຽວ ດຽວ ດຽວນັ້ນ ເຫັນບໍ່ລະ? ດຽວ ດຽວ ດຽວນີ້ ທັງລູກຜູ້ເຝົ້າໄຂ້ປ່ວຍພໍ່ຢູ່ນີ້ ບອກໃຫ້ພະເຊົາ ເພາະວ່າຜູ້ນີ້ບໍ່ເຫັນນຳ ນັ້ນແຫຼະ ພະເພິ່ນກໍເມືອ ພໍແຕ່ສຽງ ບໍ່ໄດ້ຍິນສຽງພະເພິ່ນເທດແລ້ວ ເອົ້າ ພະໄປໃສລະ? ເອົ້າ ຄຸນພໍ່ບອກວ່າ ຢຸດ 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 ດຽວ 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 ດຽວກ່ອນ ຢຸດກ່ອນ ຢຸດກ່ອນ ນັ້ນ ກໍເຂົ້າໃຈວ່າໃຫ້ພະກັບວັດ ເພິ່ນກໍກັບວັດຕົວະຊັ້ນ. ໂອ້ຍ ໄປນິມົນເພິ່ນມາອີກແມ້ ແລ້ວກໍເອີ້ນມາອີກ ຄັ້ງທີສອງກໍເປັນ ເຫັນບໍ່ລະ? ຄັ້ງທີສາມ ບາດຊິຕາຍແທ້ໆ ຄັ້ງທີສາມ ພໍ່ກໍເລີຍອະທິບາຍໃຫ້ຟັງ ນີ້ເຫັນບໍ່? ການໄດ້ຍິນໄດ້ຟັງທຳ ການທີ່ພະສົງອົງເຈົ້າເພິ່ນສະແດງທຳ ພວກເຮົາ ເພິ່ນກໍເລີຍຈິດໃຈເພິ່ນສະຫງົບລົງນະ ເພິ່ນບໍ່ຫ່ວງຮ່າງກາຍ ບໍ່ຫ່ວງຄວາມເຈັບຄວາມປວດໃນກາຍດອກ ເຫັນບໍ່ນີ້? ວ່າໃຄ່ຄວນໄປຕາມສຽງກະແສສຽງທຳທີ່ເພິ່ນສະແດງອອກມາ. ຄວາມທີ່ດີ້ນທຸລົນທຸລາຍທາງກາຍບໍ່ມີ ມີທາງໄປທາງໜ້າເປັນສຸຄະຕິ. ຈັ່ງວ່າຟັງໄວ້ເຖາະ ໃຜກໍດີ. ບາດສຸດທ້າຍມານີ້ ພະບໍ່ທັນໄດ້ມາຊ້ຳ ໄປນິມົນມາອີກ ຄັ້ງທີສາມເດ້ນີ້ ໝາຍເຖິງທຳມິກະອຸບາສົກນະ. ຈິດເພິ່ນຍັງຊົງຢູ່ໃນອາລົມທຳ ເຂົ້າໃຈບໍ່? ຈິດຍັງຊົງຢູ່ໃນອາລົມອັນເປັນອຸເບກຂາ ຄືມີໃຄ່ຄວນບົດທຳ ຍັງບໍ່ທັນອີ່ມທັນພໍໃນການຟັງທຳ ຢ່າງນັ້ນ. ເອົາ ຖ້າລູກບໍ່ເຊື່ອກໍເອົາ ໄປເອົາດອກໄມ້ມາ ໂຍນໄປ ໂຍນໄປ. ພໍດີກໍໃຫ້ລູກໂຍນ ຂອງຄົນນອນຢູ່ເນາະ ຈັກວ່າຄົນນອນປ່ວຍແໝ ເລີຍບອກລູກ ເອົານັ້ນໂຍນໄປນັ້ນໄປ ກໍເລີຍໂຍນຟາດຂຶ້ນໄປເທິງຟ້າ ພໍດີໄປເກາະຢູ່ສະຫວັນຊັ້ນດາວະດຶງ ຢູ່ໃນຫງອນແຫ່ງລົດ ລົດທິບອັນນັ້ນແຫຼະ. ພໍ່ກໍພໍດີກໍໃຈຂາດ ກໍໄປສະຫວັນຊັ້ນດາວະດຶງ ເຂົ້າໃຈບໍ່ລະ? ແທ້ທີ່ຈິງແທນທີ່ຊິໄປສູງກວ່ານັ້ນ ແຕ່ວ່າທຳມິກະອຸບາສົກນີ້ບໍ່ຢູ່ແຄ່ນັ້ນເດ້ ເພາະວ່າຫຍັງ? ສັ່ງສົມສຸຕະມະຍະປັນຍາເອົາໄວ້ດີແລ້ວ ທັງອີກຢ່າງໜຶ່ງຄື ທັງທີ່ຕົວເອງກໍທ່ອງບ່ອນຊົງຈຳເອົາໄວ້ ແລະ ຮູ້ແຈ້ງແທງຕະຫຼອດໃນຄວາມໝາຍເປັນຢ່າງດີ ເຂົ້າໃຈຄວາມໝາຍແຈ້ງແທງຕະຫຼອດພ້ອມ. ທຳມິກະອຸບາສົກກໍບັນລຸໃນຂະນະນັ້ນ ກໍເຖິງຈະໄປຢູ່ໃນສະຫວັນຊັ້ນດາວະດຶງກໍຊ່າງ ໃນຂັ້ນຕໍ່ໄປທີ່ເຂົາຊົງຈຳທ່ອງບົນກໍໄດ້ ໝາຍເຖິງວ່າຊົງຈຳໄດ້ດີ ຮູ້ແຈ້ງແທງຄວາມໝາຍເປັນຢ່າງດີ ເຫັນບໍ່ນີ້? ໃຄ່ຄວນທຳຕໍ່ໄປ ບັນລຸຂ້າງບົນເລີຍ. ນີ້ຄືຜົນວ່າເປັນຫຍັງຄືແນະນຳໃຫ້ພວກເຈົ້າຟັງໄປເລື້ອຍໆສາກ່ອນ ແລະ ຕ້ອງທຳທີ່ເປັນຂອງຈິງ. ຄົນເຮົາເຂົ້າໃຈແຕ່ວ່າທຳ ທຳ ທຳເບິດ ເໝືອນກັນກັບການທຳບຸນນັ້ນແຫຼະ. ຜູ້ໃດກໍວ່າໄປທຳບຸນ ໄປທຳບຸນ ແຕ່ວ່າບໍ່ເຂົ້າໃຈເນື້ອແທ້ ແລະ ຄວາມໝາຍເນາະ. ໄປໃຫ້ທານແລ້ວກໍໄປຂໍນັ້ນຂໍນີ້ ບໍ່ເອີ້ນວ່າທຳບຸນ ເພາະວ່າສິ່ງທີ່ໃຫ້ໄປແລ້ວຍັງມີຄວາມຫວັງ ແລະ ເປັນເຈົ້າຂອງ. ເອົາຂອງນ້ອຍໄປແລກຂອງມາກ ມີຈິດຜູກພັນໃນຜົນແຫ່ງທານ. ຜູກພັນແບບໃດກໍ ສາທຸເດີ ຜູ້ຂ້າຖືກຫວຍ ສາທຸເດີ ຜູ້ຂ້າຖືກລອດຕະລີ. ຢ່າໃຫ້ຜູ້ຂ້າເຈັບໄຂ້ໄດ້ປ່ວຍເດີ ໃຫ້ຜູ້ຂ້າອາຍຸຍືນເດີ ໃຫ້ຜູ້ນັ້ນຜູ້ນີ້ສອບໄດ້ເປັນໃຫຍ່ເປັນໂຕເປັນເຈົ້າຄົນນາຍຄົນໄປ ແມ່ນບໍ່ລະ? ນີ້ເອີ້ນວ່າຫວັງຜົນໃນທານ ມີຈິດຜູກພັນໃນຜົນແຫ່ງທານ ມຸ່ງການສັງສົມໃນຄວາມຢາກໄດ້ ແລະ ຢາກດີມີເປັນ ບໍ່ໄດ້ເປັນບຸນເດ້ອັນນີ້ ແຕ່ວ່າຜົນທານນັ້ນ ຜົນທານຂອງເຈົ້າເໝືອນເດີມ ຍັງຢູ່ເໝືອນເດີມ ແຕ່ໄມ່ມີອານິສົງມາກ ໄມ່ມີອານິສົງໃຫຍ່ ຮູ້ຈັກບໍ່ລະ? ບໍ່ມີອານິສົງມາກ ບໍ່ມີອານິສົງໃຫຍ່ ຫາຜົນໄປຂ້າງໜ້າໄມ່ໄດ້ ເອີ້ນອານິສົງຫັ້ນນະ ມັນບໍ່ສູນຫາຍໄປໃສ ມັນກໍຕັ້ງປອກຢູ່ຄືເກົ່າ ເໝືອນກັບເງິນບໍ່ອອກດອກ ຝາກທະນາຄານແບບບໍ່ມີດອກ ເຂົ້າໃຈບໍ່ລະ? ຈັ່ງຊັ້ນ ແລ້ວຈັ່ງບອກວ່າຄົນທີ່ດູແລຄົນເຈັບ ຄົນປວດ ຄົນປ່ວຍ ແລະຊິແນະນຳອີກຢ່າງໜຶ່ງ ພຸດທານຸສະຕິ ທຳມານຸສະຕິ ໝາຍເຖິງການຟັງທຳ ເຂົ້າໃຈບໍ່? ສັງຄານຸສະຕິ ໝາຍເຖິງພະສົງຜູ້ຊົງທຳ ຜູ້ເອົາທຳມາສະແດງ. ບາດນີ້ ຄືວ່າເຮົາມີຄວາມເຄົາລົບນັບຖືພະສົງອົງເຈົ້າອົງໃດອົງໜຶ່ງ ເຮັດຮູບອອກໄວ້ ເຂົ້າໃຈບໍ່ລະ? ແຕ່ກີ້ເປັນຫຍັງເຂົາເຈົ້າຄືມີພະພຸດທະຮູບ ໂດຍການປັ້ນເອົາແມ່ນບໍ່? ບາງທີມັນບໍ່ມີແນວຄິດນຶກ ແຕ່ວ່ານຶກເຖິງ ບາງຄົນມັນບໍ່ເຄີຍເຫັນເນາະ ກໍເລີຍມີການປັ້ນພະພຸດທະຮູບເຮົານີ້ແຫຼະ. ຈຳເອົາເດີ ນີ້ເດີ ພະພຸດທະເຈົ້າເດີ ນີ້ແມ່ນບໍ່ລະ? ອັນນີ້ພຸດທະເຈົ້າເດີ. ຫຼືບຸກຄົນທີ່ເຄົາລົບໃນໝູ່ພະສົງທັງຫຼາຍ ທີ່ເຄົາລົບນັບຖື ທີ່ສັດທາເພິ່ນນັ້ນແຫຼະ. ຄືຈັ່ງເອົາຍົກຕົວຢ່າງອັນນີ້ ຫຼວງພໍ່ມາແລ້ວ ຫຼວງພໍ່ມາແລ້ວ ນີ້ຈຳເອົາຫຼວງພໍ່ເດີ ນີ້ ເອົາ ເຂົາເອົາພາບອອກໄປໃສ່ກອບໄວ້ແມ່ນບໍ່ນີ້? ເນີ້ຍ ຈັ່ງຊັ້ນແຫຼະ ເຂົາກໍເບິ່ງພາບຫຼວງພໍ່ແລ້ວ ຈິດມັນຊິສະຫງົບນິ່ງລົງເອງ ມັນຊິບໍ່ດີ້ນທຸລົນທຸລາຍໃນຮ່າງກາຍດອກ. ເບິ່ງໄປຊຸມື້ ຊຸມື້. ຄືມີຍາຍໜຶ່ງຢູ່ບ້ານນີ້ແຫຼະ ແຕ່ກີ້ເຮົາເອົາພາບພະພຸດທະຊິນະລາດມາໄວ້ຖ້າແຈກເນາະ. ກ່ອນລາວຊິຕາຍ 7 ມື້ນັ້ນ ລາວຂຶ້ນມາຂໍນ້ຳມົນ ລາວວ່າ ແຕ່ກໍເອົາຂວດນ້ຳໃຫ້ຊື່ໆນີ້ແຫຼະ ບໍ່ໄດ້ເອົານ້ຳມົນຫຍັງໃຫ້ດອກ. ເພາະວ່າຄົນຜູ້ນີ້ເຮົາຮູ້ແລ້ວວ່າຕາຍແນ່ ຍາຍອັນນີ້. ເພິ່ນວ່າເພິ່ນເປັນຕາເຫຼືອງ ຄົນຊິຕາຍຕົວນັ້ນ ຮູ້ຈັກບໍ່ລະ? ກໍເລີຍບອກນີ້ ກໍເລີຍວ່າ ເອົາ ອີເກີບ ມຶງເອົາອັນພາບອັນນີ້ໄປໃຫ້ແມ່ໃຫຍ່ມຶງເບິ່ງເດີ ຍາຍມຶງເບິ່ງ. ນີ້ເວົ້າເລື່ອງຈິງເດ້ ບໍ່ໄດ້ເວົ້າແອບອິງກັບໃຜເດ້ນີ້. ມັນກໍເອົາໄປອີ່ຫຼີ ແມ່ຍາຍອ້ວນນັ້ນແຫຼະ ຍາຍອ້ວນຜີພຶມຢູ່ນີ້ແຫຼະ ຮູ້ຈັກບໍ່ລະ? ເຮົາກໍນັບເບິ່ງມື້ຖືກຕ້ອງເບິດ. ຈະຖາມວ່າ ມຶງເອົາຮູບນັ້ນໃຫ້ຍາຍມຶງເບິ່ງບໍ່? ເອົາໃຫ້ເບິ່ງ. ລາວເປັນຈັ່ງໃດ? ລາວກໍບໍ່ດີ້ນທຸລົນທຸລາຍອີ່ຫຍັງເດ້ລະ ວ່າຊັ້ນ. ມີແຕ່ວ່າ ອັນນີ້ນ້ຳມົນຫຼວງພໍ່ເດີ ລູບໜ້າລູບແຂ້ງລູບຂາແລ້ວ ລາວກໍເກີດຄວາມເຢັນໃນຄີງໃນກາຍຂອງລາວເອງ ເຢັນນຳໜ້ານຳຕານັ້ນລະ. ນີ້ໆໆ ເບິ່ງຮູບພະນີ້ນະ ແລ້ວກໍເອົາຮູບພະມາກອດໄວ້ ຕາຍຊ້ຳ ບໍ່ໄດ້ທຸລົນທຸລາຍຫຍັງ ແລ້ວກໍບໍ່ໄດ້ປ່ວຍນານພ້ອມ. ບໍ່ປ່ວຍເດ້ ຄົນບໍ່ປ່ວຍເດ້ ບໍ່ແມ່ນຄົນປ່ວຍດອກ. ເພາະວ່າອີອັນເກີບມັນພາຍາຍມັນມາຢູ່ ແມ່ຍາຍອ້ວນ. ແລ້ວກໍຈຳພາບພຸດທະຊິນະລາດຕາຍໄປ ຢ່າງຕ່ຳກໍດາວດຶງໜ້າ ນີ້ ບໍ່ໄດ້ເດົາອີກເດ້ນີ້. ຜູ້ໃດເຫັນກໍເຂົ້າຊານສີ່ ກໍຖອຍອອກມາຈັກໜ່ອຍເດີ ດຽວຊິວ່າເຮົາຕົວະອີກ. ນັ້ນແຫຼະ ນີ້ກໍເລື່ອງອັນໜຶ່ງ. ນັ້ນແຫຼະ ຈຶ່ງບອກວິທີຕ່າງໆທີ່ພວກເຮົາດູແລຄົນປ່ວຍ ຊິແມ່ນສະໄໝມີຊີວິດຢູ່ດີໆ ແຂງແຮງຢູ່ດີໆ ເຈົ້າຊິບໍ່ມັກທຳມະກໍຊ່າງ ຍັດຢຽດໃຫ້ເລີຍ ເພາະໄປບໍ່ເປັນແລ້ວລະ ເຂົ້າໃຈບໍ່ລະ? ແຕ່ພວກເຈົ້າມີຫຍັງດີກວ່ານັ້ນບໍ່ ທີ່ຊິເຮັດໃຫ້ ແມ່ນບໍ່ລະ? ມີຫຍັງດີກວ່ານີ້ບໍ່ ທີ່ວ່າຊິເຮັດໃຫ້ເພິ່ນສະບາຍຫຍັງ? ນັ້ນແຫຼະ ຈັ່ງວ່າແນະນຳໃຫ້ເຮັດ ບໍ່ເຮັດກໍຊ່າງເດ້ ບໍ່ໄດ້ງຶດເດ້ເນາະ. ເອົາຮູບຂອງພະພຸດທະຮູບກໍໄດ້ ເຂົ້າໃຈບໍ່ລະ? ຫຼືເອົາຮູບພະສົງທີ່ເຄົາລົບນັບຖືນັ້ນແຫຼະ ທີ່ເຂົາເຈົ້າເຄົາລົບນັບຖື ສຳລັບຜູ້ນັບຖື ສຳລັບຜູ້ບໍ່ນັບຖື ກໍເປີດທຳມະໃຫ້ຟັງໂລດ. ບັດດີ້ນເຂົ້າຄັກໆນັ້ນ ມັນບໍ່ມີຜູ້ໃດຊ່ອຍໃຜໄດ້ເດ້ຕອນນັ້ນ. ມັນຊິຈັບຈໍ່ປຶບກັບສຽງທຳທີ່ເພິ່ນສະແດງເລີຍເດ້. ນັ້ນແຫຼະ ຫຼາຍຢ່າງຢູ່ເດ້ ໃນ ພະຄຸນະສູດກໍເໝືອນກັນ ທ່ານເປັນໂລກຕຸ່ມຜຸພອງເດ້. ພະຄຸນະປ່ວຍ ບໍ່ມີຜູ້ໃດຢາກເຂົ້າໃກ້ລາວດອກ. ເຂົາລັງກຽດວ່າເປັນໂລກ ໂລກເລີ່ມນະ ໂລກເລີ່ມ ໂລກເປັນຕຸ່ມເປັນໜອງ ເປື່ອຍຄືມີເປັນຂີ້ຫ້ຽນນັ້ນນະ ລັກສະນະນັ້ນແຫຼະ. ຈັກຂີ້ຫ້ຽນບໍ່ນໍບັດນີ້. ນັ້ນແຫຼະ ພຸດທະເຈົ້າໄປເອົາຜ້າມາຊຸບນ້ຳເຊັດຕົນເຊັດໂຕໃຫ້ເຢັນ ເຫັນວ່າສະບາຍກາຍເຢັນ. ຕໍ່ມາເພິ່ນກໍສະແດງທຳ ເມື່ອສະແດງທຳແລ້ວເພິ່ນກັບເຖິງວັດ ບໍ່ນານດອກ 5 ນາທີນີ້ລະ ຕາຍແລ້ວ ເຂົາມາສົ່ງຂ່າວແລ້ວ. ພະອານົນກໍມາລາຍງານ ພະເຈົ້າຂ້າ ພະຄຸນະນັ້ນໄດ້ສິ້ນຊີວິດໄປແລ້ວ ພະເຈົ້າຂ້າ ຕອນນີ້ພະຄຸນະຢູ່ໃສ? ພະຄຸນະເປັນອະລະຫັນລະ ນັ້ນ ຈັ່ງຊັ້ນແລ້ວ. ນີ້ກໍອີກສູດໜຶ່ງ ເຂົ້າໃຈບໍ່ລະ? ແລ້ວມີແຕ່ຄວາມກະວົນກະວາຍເດືອດຮ້ອນ ແຖມຊ້ຳນ້ອຍອົກນ້ອຍໃຈໃນຄົນລັງກຽດ ແມ່ນບໍ່? ກໍກຳເຈົ້າຂອງເຮັດໄວ້ເຊັ່ນໃດ ຍ່ອມໄດ້ຮັບຜົນຂອງກຳເຊັ່ນນັ້ນລະນະ. ແຕ່ວ່າດ້ວຍຄວາມສະບາຍໃຈເພາະພະພຸດທະເຈົ້າ ນັ້ນແຫຼະ ເພິ່ນກໍໄດ້ເລັງເບິ່ງຮູບພະພຸດທະເຈົ້າເດ້. ຕອນນັ້ນກໍຮູບຄົນຈິງໆນັ້ນແຫຼະ ບໍ່ແມ່ນພະພຸດທະຮູບເຫຼັກ ຮູບແກ້ວ ຮູບທອງເຫຼືອງທອງແດງແບບນີ້ ໃຊ່ບໍ່ລະ? ເບິ່ງກໍຮູ້ສຶກສະຫງົບໃຈ ສະບາຍຕາ ໄດ້ເຊັດຕົນເຊັດໂຕອອກແລ້ວ ເພິ່ນເຊັດໄປນຳ ເພິ່ນສະແດງທຳໄປນຳເດ້ ຢາກວ່າລະ. ນັ້ນແລ້ວ ຫຼັງຈາກນັ້ນມາບໍ່ນານ ຈິດໃຈມັນຄາຍຄວາມກັງວົນອອກ ມັນຢູ່ໃນປັດຈຸບັນ ໃຄ່ຄວນທຳໄປ ໃຄ່ຄວນທຳໄປ ບາດສຸດທ້າຍ ເພິ່ນກໍສະແດງເລື່ອງອານາປານະສະຕິນີ້ແຫຼະ. ກໍສະແດງຫຼາຍຢູ່ດອກ ຖ້າຈະພູດເຖິງສະແດງອະລິຍະສັດສີ່ ອະນິດຈັງ ທຸກຂັງ ອະນັດຕາ ສຸດທ້າຍແລ້ວຄົນເຮົາບໍ່ພົ້ນຕາຍນໍ ນີ້ກໍລົງໄປຕົງຄວາມຕາຍ ມໍລະນານຸສະຕິແລ້ວ ແລ້ວກໍເພິ່ນກໍບອກໃຫ້ຢູ່ກັບລົມຫາຍໃຈໃນປັດຈຸບັນນະຂະນະ. ນັ້ນແລ້ວ ຕາຍໄປອະລະຫັນ ນິບພານເລີຍ. ເລື່ອງຂອງພະຄຸນະ ແລະ ເລື່ອງຂອງນາຍໂຈລະຄາດບັດນີ້ ຕະຫຼອດຊີວິດ 45 ປີ ໝາຍເຖິງແຕ່ໃຫຍ່ຂຶ້ນມານີ້ເລີ່ມຂ້າຄົນມາ ນາຍໂຈລະຄາດ ໂດຍບັນທຶກຕຳລານັ້ນ ບັນທຶກໄວ້ວ່າຂ້າຄົນມາ 35,000 ຄົນ. ອົງຄຸລິມານບໍ່ສ່ຽວເລີຍເນາະ. ແຖມຊ້ຳເລີຍເລີກດາວໂຈນດາວການເກີດ ເກີດໄຟຕິດເອງໃນປະກາຍດາບ ໃນປະກາຍຫອກ ໃນປະກາຍທະນູເດ້. ຈັ່ງຊັ້ນແລ້ວ ບາງຄົນຜູ້ນີ້ເກີດມານັ້ນ ຊົ່ວຊ້າເລວຊາມຕ່ຳຊ້າ ຂ້າຄົນເດ້ພວກນີ້ນະເນາະ ຕ່າງກັນຢູ່ດີ. ສຸດທ້າຍແລ້ວ ເມື່ອເຂົາຈັບໂຈນໄດ້ທັງເບິດ 35,000 ຄົນນະ ຄົນເນລະຄຸນກໍສະເພາະນີ້ ທັງວ່າດີຢູ່ທີ່ວ່າບໍ່ໄດ້ຂ້າພໍ່ຂ້າແມ່ ຂ້າພະອະລະຫັນ ທຳລາຍພຸດທະເຈົ້າ ໃຊ່ບໍ່ລະ? ຂ້າມາບັກຫຼາຍເລີຍ ຈົນວ່າມື້ໜຶ່ງຟັນຄໍຄົນສອງເທື່ອສາມເທື່ອກໍບໍ່ຂາດ ເຂົາກໍເລີຍປົດລະວາງ. ເມື່ອປົດລະວາງແລ້ວກໍມາຢູ່ບ້ານນັ້ນແຫຼະ ແລ້ວກໍປ່ວຍ. ພະສາລີບຸດໄດ້ໄປໂປດເອົາ ພະຄຸນເຈົ້າມາຢືນອີ່ຫຍັງຢູ່ໜ້າບ້ານ ໄປຊະ ໄລ່ເພິ່ນໜີຊະ ເຮົາເປັນຄົນບາບ ເຮົາທຳບຸນບໍ່ໄດ້ດອກ ນັ້ນ. ເພິ່ນກໍບອກເມຍເພິ່ນນັ້ນແຫຼະ ໄປບອກເພິ່ນໄປຂ້າງໜ້າຊະໄປ ເຮົາເປັນຄົນບາບນະ. ກໍເລີຍບໍ່ໄດ້ມາບິນທະບາດ ມາຢ້ຽມຍາດ. ໃຜເປັນຍາດ? ໂອ້ ກໍໂຈລະຄາດນາຍໂຈນນັ້ນແຫຼະເປັນຍາດ ເຫັນບໍ່? ໃຈນີ້ເຢັນລົງເລີຍ. ເຂົ້າໄປກໍຄຸຍນັ້ນຄຸຍນີ້ ຄຸຍໄປຄຸຍມາ ຄຸຍມາຄຸຍໄປ ເຫັນບໍ່ລະ? ຄຸຍກໍຄືສະແດງທຳນັ້ນແຫຼະ ສະແດງທຳໄປ ສະແດງທຳໄປເລີຍ. ສະຕິເລີ່ມມາຢູ່ກັບປັດຈຸບັນ. ເມື່ອເລີ່ມມາຢູ່ກັບປັດຈຸບັນລະ ຄວາມທຸລົນທຸລາຍໃນຄວາມເຈັບປວດໃນຮ່າງກາຍມັນອ່ອນລົງ. ເມື່ອມັນອ່ອນລົງແລ້ວ ນິ່ງຟັງທຳ ເມື່ອນິ່ງຟັງທຳແລ້ວກໍພິຈາລະນາຕາມຄວາມເປັນຈິງ. ເພິ່ນກໍສະແດງທຳເລື່ອງມໍລະນານຸສະຕິນັ້ນແຫຼະ. ຄົນເຮົາເກີດມາກໍແມ່ນພວກເຈົ້າໄປຫາປຸ້ນຫາຈີ້ມາ ສຸດທ້າຍແລ້ວກໍປຸ້ນມາຢູ່ມາກິນເປັນທຳມະດາ. ຄົນເຮົາກໍຫາກິນຊຳຕາຍນັ້ນແຫຼະນະ. ສຸດທ້າຍແລ້ວແມ່ນຊິເປັນເຈົ້າຟ້າກະສັດກໍຕາຍເນາະ, ຊາວໄຮ່ຊາວນາກໍຕາຍເນາະ. ພວກທາດບໍລິວານ ສູທອນ ຫຼື ແພດຕ່າງໆກໍຕາຍເນາະ. ເຂົ້າໃຈຕົວະບາດນີ້. ອີກຢ່າງໜຶ່ງ ຜູ້ນີ້ຂ້າຄົນຕາຍມາຢູ່ເລື້ອຍໆ ເລື້ອຍໆ ເຫັນບໍ່ລະ? ມັນກໍເຂົ້າໃຈວ່າຕາຍ ແລະ ສຸດທ້າຍເອງ ຕົວເອງກໍຕ້ອງຕາຍ. ນັ້ນ ມັນຍອມເດ້ ບາດນີ້ມັນຍອມຮັບ ແລະ ເພິ່ນຈຶ່ງບອກ ເອົ້າ ເຮົາຊິຫາຍໃຈໄປພ້ອມໆກັນນັ້ນ. ນັ້ນແລ້ວ ນີ້ແຫຼະອານິສົງຂອງການຟັງທຳ, ອານິສົງຂອງອານາປານະສະຕິໄປໃນໂຕພ້ອມເດ້ບາດນີ້. ເພິ່ນກໍສອນໃຫ້ຫາຍໃຈເຂົ້າຫາຍໃຈອອກຢູ່ຫັ້ນ ຕາຍຊ້ຳ. ຄວາມທຸລົນທຸລາຍໃນຄວາມເຈັບປວດ ມັນຖືກລືມ, ມັນລືມໄປແລ້ວ, ມັນກໍໃຄ່ຄວນໄປຕາມພາສາທຳທີ່ເພິ່ນສະແດງໄປ. ວ່າໄດ້ສະຕິມາຢູ່ກັບໃນຮ່າງກາຍຂອງເຈົ້າຂອງແລ້ວ ຄືລົມຫາຍໃຈເຂົ້າອອກ ຢູ່ກັບລົມໄປເລື້ອຍໆ ຕາຍຊ້ຳ. ໃນບັນທຶກວ່າເປັນອະນາຄາມີ ຈັກບໍ່ລະ? ນອກບັນທຶກເຮົາຊິວ່າເອົາເອງເປັນອະລະຫັນເລີຍ. ເຂົາໄດ້ອະລະຫັນໃນຂະນະທີ່ສິ້ນຊີວິດ ຈັກບໍ່ລະ? ໄດ້ຂະນະນັ້ນ ໄດ້ຂະນະ ໄດ້ແບບພໍດີໃຈຂາດ ມັນວ່າງເບິດ ມັນວ່າງເບິດ ມັນບໍ່ຄິດເຖິງຫຍັງອີກ. ນັ້ນເຫັນບໍ່? ຈິດບໍ່ຄິດບໍ່ນຶກເຖິງຫຍັງເລີຍ ມັນວ່າງເບິດ. ບໍ່ວ່າຊິເປັນນາຍຈຸລະຄາດ ບໍ່ວ່າຊິເປັນພະຄຸນະ ສັງເກດບາດນີ້ ໃນຂະນະທີ່ຟັງທຳ ຈິດບໍ່ກວັດແກວ່ງ ໝາຍເຖິງບໍ່ຄິດເຖິງຜູ້ນັ້ນຜູ້ນີ້ ເພາະວ່າມັນໃຄ່ຄວນພິຈາລະນາທຳ ທັງສອງນີ້ລະ ທັງອັນນາຍຈຸລະຄາດ ທັງໄອ້ພະຄຸນະເດີ ທັງສອງໃຄ່ຄວນໄປຕາມທຳເລີຍ. ໃຄ່ຄວນໄປ ໃຄ່ຄວນໄປ ຮ່າງກາຍບໍ່ດີ້ນລົນທຸລົນທຸລາຍ ເຫັນບໍ່? ວ່າມັນບໍ່ໄດ້ເອົາໃຈ ເອົາຄວາມ ເອົາມາຈົດຈ່ອໃນຄວາມປວດຄວາມປ່ວຍແລ້ວ ໃຄ່ຄວນໄປ ໃຄ່ຄວນໄປ ມີອາການສະຫງົບນິ່ງ ເມື່ອມີອາການສະຫງົບນິ່ງ ຫາຍໃຈເຮືອກສຸດທ້າຍກໍເຂົ້າສູ່ລົມຫາຍໃຈນັ້ນເອງ. ເມື່ອເຂົາຕາຍແລ້ວ ຜິວຍັງອ່ອນນຸ້ມເໝືອນເດີມ. ຟັງດີໆ ພວກເຮົາເອົາໄປພິສູດເອົາເອງ. ຮ່າງກາຍນີ້ ເນື້ອຍັງອ່ອນເໝືອນເດີມ ເໝືອນກັບຄົນນອນຫຼັບ. ແລ້ວຊິແຕກຕ່າງຂຶ້ນມາອີກ ຄືຜິວຊິອອກໄປທາງສີລັກສະນະເຫຼືອງ ເຂົ້າໃຈບໍ່ລະ? ເຫຼືອງບໍ່ແມ່ນເຫຼືອງອຸຍຮຸຍຄືດອກໄມ້ ຫຼື ຜ້າເຫຼືອງເດ້. ລັກສະນະຜິວອອກໄປທາງມີຄວາມສົດໃສ ມີອໍຣາ ນັ້ນແຫຼະ ຮ່າງກາຍຜິວພັນມັນຜ່ອງໃສ ຄ້າຍໆກັບຄືຊິເປັນຄືທຽນແດ່ຫັ້ນນາ. ນັ້ນແຫຼະ ລັກສະນະນັ້ນ. ແລະ ໃຫ້ສັງເກດອີກຢ່າງໜຶ່ງ ນ້ຳມູດ ນ້ຳຄູດ ນ້ຳໜອງ ໄມ່ໄຫຼອອກທາງຊ່ອງຈະມູກ ໄມ່ໄຫຼອອກທາງຊ່ອງປາກ ໄມ່ໄຫຼອອກທາງຊ່ອງຫູ ເຂົ້າໃຈບໍ່ລະ? ນີ້ຄືສິ່ງທີ່ສັງເກດອີກຢ່າງໜຶ່ງ. ນັ້ນແຫຼະ ແມ່ນຊິເອົາໄວ້ຂ້າມຄືນກໍອ່ອນເໝືອນເດີມ ເຂົ້າໃຈບໍ່ນີ້? ອ່ອນ ຮ່າງກາຍກໍອ່ອນເໝືອນຄົນນອນຫຼັບ ນັ້ນແຫຼະ ຈັ່ງຊັ້ນແຫຼະ. ສຸດທ້າຍພວກນີ້ສ່ວນມາກໄປທາງ ຢ່າງຕ່ຳຄືອະນາຄາມີ ຢ່າງສູງອະລະຫັນຕອນສິ້ນຊີວິດ. ຖ້າໄດ້ອະນາຄາມີແລ້ວ ມັນກໍບໍ່ໄດ້ຕໍ່ໄປພຸ້ນລະ ມັນກໍບັນລຸເຂົ້ານິບພານເອງນະ. ຈັ່ງບອກແຕ່ລະຄົນເດີ ຄຳວ່າເປັນຫຍັງຄືວ່າພຸດທານຸສະຕິ ທຳມານຸສະຕິ ສັງຄານຸສະຕິ. ຄົນທີ່ເຄົາລົບນັບຖື ຫຼື ມີຄວາມສັດທາຢູ່ແລ້ວກັບພະສົງອົງໃດອົງໜຶ່ງ ພວກເຈົ້າກໍພາກັນເອົາເພິ່ນອອກມາອັດໃສ່ກອບຮູບໄວ້ ຕອນທີ່ແຂງແຮງຢູ່ນີ້ແຫຼະ ໄວ້ຮ້ານພະກໍຕາມ ເອົາໄວ້ທີ່ເດີນຜ່ານໄປຜ່ານມາ ຍ່າງຜ່ານໄປຜ່ານມາ ສາມາດຫຼຽວເຫັນໄດ້ງ່າຍໆນັ້ນນະ ມັນກໍຊິຈຳເອງດອກ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ຕິດໄວ້ຝາເຮືອນທີ່ໝ່ອງເຈົ້າຂອງຍ່າງຜ່ານໄປຜ່ານມານັ້ນນະ ບໍ່ໄດ້ຕິດໄວ້ຂັງດອກ ຕິດໄວ້ເຕືອນສະຕິ ບໍ່ຊັ້ນຊິວ່າສັງຄານຸສະຕິບໍ ພະສົງກໍດີ ພະພຸດກັບພຸດທານຸສະຕິ ກັບພະພຸດທະຮູບນີ້ແຫຼະ ຈັກບໍ່ລະ? ຄືຮູບຂອງເຮົາເຮັດໄວ້ຈັ່ງຊີ້ ອັນໃດກໍຊ່າງທີ່ມີຄວາມໝາຍວ່າເປັນພຸດທະຮູບ ຈັກບໍ່ລະ? ເປັນຮູບເໝືອນແຫ່ງພະສາສະດາ ເຮັດໄປໂລດ ມັນກໍຈຳໄປ ພໍຕາຍແລ້ວເຫັນປຶບ ແມ້ຊົ່ວຂະນະຈິດຢຸດຄິດນິດໜຶ່ງກໍຊ່າງມັນ ເຂົ້າໃຈບໍ່ນີ້? ພຽງແຄ່ລັດຂໍ້ມືດຽວໃນການຄິດອະກຸສົນ ເຫັນພະ ເຫັນຮູບພະປຶບ ຄວາມອະກຸສົນຖືກລະອອກເບິດເລີຍເດ້ ເຫັນປຶບມັນຊິຢຸດໂລດ ແນ່ ຜ່ານໄປອີກວິນາທີທີ 2 ຈັ່ງຄິດໃໝ່ ກໍຍັງດີກວ່າບໍ່ຄິດເດ້ເນາະ ກໍບໍ່ຢຸດເດ້ ນັ້ນແຫຼ້ວ. ຈັກວ່ານີ້ເປັນຫຍັງຄືມີພຸດທານຸສະຕິ ທຳມານຸສະຕິ ສັງຄານຸສະຕິນະ ຮູບພະພຸດທະຮູບກໍໄດ້. ສ່ວນທຳມານຸສະຕິໝາຍເຖິງການໄດ້ຍິນໄດ້ຟັງ ໄດ້ຍິນໄດ້ຟັງ ຊົງຈຳ ຮູ້ຈັກບໍ່ນີ້? ຮູ້ແຈ້ງແທງຕະຫຼອດໂດຍຄວາມໝາຍເປັນຢ່າງດີ ເຂົ້າໃຈຄວາມໝາຍ ມັນຊິເອົາໄວ້ໃຄ່ຄວນບາດຊິຕາຍດອກ. ຫຼືແມ່ນຕາຍດ້ວຍການຫຼົງລືມສະຕິກໍຊ່າງ ໂຕທີ່ຊົງຈຳ ໂຕທີ່ເຄີຍເຮັດອັນອື່ນໆປະກອບກັນມາຫຼາຍໆ ສົ່ງຂຶ້ນໄປສະຫວັນ ແລ້ວມັນຊິໄປລະລຶກໄດ້ເອງອີກອັນໜຶ່ງ ເຂົ້າໃຈບໍ່ລະ? ຫັ້ນແຫຼະ ຈັ່ງວ່າສຸດຕະມະຍະປັນຍາມີອານິສົງມາກ ການໄດ້ຍິນໄດ້ຟັງ ບາງຄົນກໍຟັງແລ້ວກໍບັນລຸເລີຍກໍມີຢູ່ເດ້ລະ ຄືພະສາລີບຸດແມ່ນບໍ່? ເພິ່ນຟັງຈາກພະອັດສະຊິເດ້ ສິ່ງທັງຫຼາຍທັງປວງມີເຫດເກີດ ມັນຈຶ່ງເກີດຂຶ້ນໄດ້ ສິ່ງທັງຫຼາຍທັງປວງເກີດຂຶ້ນແລ້ວຍ່ອມດັບທັງເບິດ ພະຕະຖາຄົດເຈົ້າບອກວ່າ ຖ້າຢາກຢຸດເຫດແຫ່ງຄວາມທຸກ ຖ້າຢາກຢຸດທຸກທັງຫຼາຍ ຕ້ອງຢຸດທີ່ເຫດຂອງມັນ ແມ່ນບໍ່ຊັ້ນ? ຄືການຄິດນີ້ເອງ ເຫຕຸພະມາປະພາວະເຍນີ້ ເຫັນບໍ່? ມະໂນປຸບພັງ ມະໂນມະຍາ ມະໂນເສດຖາ ນີ້ ໃຈເປັນໃຫຍ່ ໃຈເປັນປະທານ ພວກເຮົາໄດ້ແປບໍ່ຖືກດອກ ຂະໜາດເວົ້າເປັນພາສາໄທເຮົາກໍແປບໍ່ຖືກແລ້ວນີ້ເນາະ ເຮົາເລີຍເວົ້າເປັນພາສາຄວາມຮູ້ສຶກທີ່ເຂົ້າໃຈງ່າຍ ຈັ່ງໃຫ້ ກໍຢືນ ເພິ່ນການຟັງແຄ່ບົດຂໍ້ຄວາມດຽວນະ ເຮົາເບິ່ງໃນໜັງວ່າເພິ່ນຢືນຟັງເນາະ ບໍ່ໄດ້ຢືນເດີ ເພິ່ນລໍຈັງຫວະ ຮູ້ວ່າພະຄຸນເຈົ້ານີ້ຫາທີ່ນັ່ງ ເພິ່ນມີຕັ່ງຢູ່ແລ້ວກໍຟ້າວເອົາຕັ່ງໄປໃຫ້ນັ່ງ ນັ່ງແລ້ວ ແລ້ວກໍລ້າງມື ເຫັນບໍ່ລະ? ເມື່ອລ້າງມືແລ້ວ ສົມຄວນແກ່ເພິ່ນກໍຖາມທຳ ເມື່ອຖາມທຳແລ້ວເພິ່ນກໍສະແດງທຳ ສະແດງທຳກໍບັນລຸພະໂສດາບັນຈັ່ງຊັ້ນລະ ຈັ່ງແລ່ນໄປບອກໝູ່ ຖ້າເພິ່ນຊິເຮັດໃຫ້ມັນສຸດເລີຍ ມັນກໍສຸດໄດ້ຢູ່ ແຕ່ວ່າມີຄວາມກັງວົນ ເຫັນບໍ່ນີ້? ກັງວົນເພາະວ່າໄດ້ສັນຍາກັນໄວ້ແລ້ວກັບໝູ່ ຄືໂກລິຕະ ຄືພະໂມກຄັນລານັ້ນເອງ ບອກພະຄຸນເຈົ້າສະແດງແຄ່ນີ້ພໍ ຜູ້ຂ້າມີຕ້ອງໄປປະຕິຍານເບື້ອງຕົ້ນອອກຈາກ ໃຫ້ຄຳສັນຍາກັບໝູ່ເອົາໄວ້ແລ້ວນະ ພຸ້ນ ມື້ນັ້ນເຫັນບໍ່ລະ ເກີດຄວາມຜ່ອງໃສເບີກບານ ແຕ່ວ່າທຳ ເພິ່ນຕື່ນຮູ້ຈາກຄວາມຈິງແລ້ວ ຟ້າວແລ່ນໄປຫາພະໂມກຄັນລາ ແລ້ວກໍສະແດງທຳອັນດຽວກັນນີ້ແຫຼະໃຫ້ພະໂມກຄັນລາຟັງ. ພະໂມກຄັນລາກໍບໍ່ເຄີຍເຫັນຜິວພັນຜ່ອງໃສຂອງໝູ່ມາຈັກເທື່ອ ມື້ນີ້ມີອັດສະຈັນອີ່ຫຍັງ ຫຼຽວເບິ່ງໜ້າຕາເຈົ້າຄືຕື່ນເຕັ້ນເບີກບານອໍລ້າອອກແທ້ນັ້ນນະ. ໂອ້ຍ ຟັງໆ ໝູ່ໆ ຟັງໆ ແລ້ວກໍເວົ້າໃຫ້ກັນຟັງ ສະແດງກັນຟັງ ບັນລຸໂສດາບັນນຳກັນ ຈັ່ງຊັ້ນແຫຼ້ວ. ນັ້ນແຫຼະ ນຳຄຳຂອງເພິ່ນອອກໄປສະແດງ ຈັ່ງຊັ້ນແຫຼະ ຈັ່ງວ່າໃຫ້ພວກເຮົານັ້ນນະ ຕັ້ງໃຈຟັງ ຊົງຈຳ ແລ້ວກໍຮູ້ ພະຍາຍາມທຳຄວາມເຂົ້າໃຈກັບຄວາມໝາຍຂອງເພິ່ນໃຫ້ດີ ກໍຄືຈາກປະສົບການຈິງໃນຊີວິດຈິງຂອງເຈົ້າຂອງເອງ ກັບທຳທີ່ເພິ່ນສະແດງ ເຂົ້າໃຈບໍ່ລະ? ເນຍ ເພິ່ນສະແດງຢູ່ດຽວນີ້ ທຳຄວາມໝາຍ ມັນແມ່ນຂອງເພິ່ນ ຫຼືບໍ່ແມ່ນຂອງເພິ່ນກໍແລ້ວແຕ່ອັນນັ້ນ ຄືເຈົ້າຂອງຕ້ອງເອົາປະສົບການຊີວິດຈິງຂອງເຈົ້າຂອງມາທຽບ ມັນຈັ່ງຊິເຫັນໄດ້ ເຂົ້າໃຈບໍ່ລະ? ນັ້ນແຫຼະ ຄືຈັ່ງເລື່ອງໃຫ້ທານ ສະແດງເລື່ອງໃຫ້ທານ ພວກເຈົ້າຈະທານຫວັງຜົນເດ້ ຢ່າໄປທານແລ້ວແລກຂອງ ຢ່າໄປທານແລ້ວຫວັງຄວາມລ່ຳຄວາມລວຍ ຄວາມບໍ່ເຈັບບໍ່ປວດບໍ່ປ່ວຍ ຢ່າໄປທານແລ້ວຍັງໄປເປັນເຈົ້າຂອງ ບອກໃຫ້ເພິ່ນໃຊ້ຄ່ານັ້ນຄ່ານີ້ຢູ່ເດ້ ຢ່າໄປບອກເພິ່ນ ເພິ່ນຮູ້ຈັກຢູ່ດອກແນວໃຊ້ ຫຼືອີ່ຫຍັງກໍຊ່າງເຖາະ ບໍ່ຕ້ອງໄປຄິດແບບນີ້ກໍໄດ້ເລີຍ ໃຫ້ແລ້ວ ຕັດຄວາມໂລບແຫ່ງຕົນເອງອອກແລ້ວ ວາງຈິດເປັນກາງໃນທານແລ້ວ ເຂົ້າໃຈບໍ່ລະ? ທານນັ້ນຊິມີອານິສົງມາກ ມີຜົນມາກ ມີອານິສົງໃຫຍ່ ມີອານິສົງໃຫຍ່ກໍວ່າໄປ. ຜູ້ໃດວາງຈິດເປັນກາງໃນການໃຫ້ທານໄດ້ຕະຫຼອດ ຕະຫຼອດ ຕະຫຼອດ ທຸກຄັ້ງ ທຸກຄັ້ງທີ່ໃຫ້ທານໄປ ບຸກຄົນຜູ້ນັ້ນສຸດຕາຍແລ້ວກໍໄປສູ່ພົມມະກາຍິກາ ເຂົ້າໃຈບໍ່ນີ້? ພົມຊັ້ນແລກພຸ້ນເດ້. ເພາະຄວາມຄິດຂອງເຮົາບໍ່ໄປຈັບຕິດກັບອັນບ້ານຫຼັງໃຫຍ່ ກັບຄວາມລ່ຳລວຍ ກັບຄວາມບໍ່ປ່ວຍ ກັບຄວາມບໍ່ພັດພາກ ຄືພວກເຈົ້າຂໍໄປນັ້ນ ເຫັນບໍ່ລະ? ແລະ ອັນນີ້ເຮົາບໍ່ຂໍ ຕັດນີ້ເປັນການຕັດຄວາມໂລບໄປເລີຍ. ແລ້ວກໍທານນັ້ນຍັງມີອານິສົງຜົນບຸນອັນໃຫຍ່ ຄືສາມາດອຸທິດໃຫ້ກັບບຸກຄົນຜູ້ຕາຍໄປແລ້ວ ລ່ວງລັບໄປແລ້ວ ໃນປະລະໂລກໄປແລ້ວໄດ້ ແລະ ຕົງ ແລ້ວກໍເຖິງ ເຂົ້າໃຈບໍ່ລະ? ສ່ວນເຂົາຊິໄດ້ບໍ່ໄດ້ກໍຕ່າງຫາກເດ້ ເຖິງ ເໝືອນຄົນໄໝ້ຢູ່ໃນ ຫຼືຄົນຕິດຄຸກນີ້ ເຂົາບໍ່ໃຫ້ມາຮັບກໍມາຮັບບໍ່ໄດ້ ໝາຍເຖິງອັນໜັກ ເຂົ້າໃຈບໍ່? ອັນໜັກ ຄືວ່າອັນມັນເບົາ ຈັ່ງຊີ້ກໍຮັບໄດ້ ຈັ່ງຊີ້ນະ ເຂົາໃຫ້ຢ້ຽມ ຈັ່ງຊີ້ນະ. ນັ້ນແຫຼະ ສຳລັບຄົນທີ່ດູແລຄົນປ່ວຍ ເຂົາຊິມັກທຳມະ ບໍ່ມັກທຳມະກໍຊ່າງດອກ ຍັດຢຽດໃຫ້ໂລດ ຫຼືພວກເຈົ້າມີແນວດີກວ່ານີ້ກໍແລ້ວແຕ່ເນາະ. ສຳລັບເຮົານີ້ຄືດີສູງສຸດເລີຍ ຄືຄວາມຈິງ ຄືທຳມະນີ້ ຄຳວ່າຄວາມຈິງ ຄວາມຈິງຂອງທຸກຊີວິດສັບພະສັດທີ່ເກີດຂຶ້ນມາແລ້ວ ທີ່ຈະໄມ່ແກ່ ໄມ່ເຈັບ ໄມ່ຕາຍ ໄມ່ມີ ຄວາມຈິງທີ່ເກີດຂຶ້ນມາແລ້ວ ທີ່ຈະຈີລັງຢັ້ງຢືນ ໃຫ້ທ່ຽງແທ້ໝັ້ນຄົງ ໄມ່ມີອີກ. ເກີດຂຶ້ນມາແລ້ວນີ້ນະ ຫາຄວາມຈີລັງຢັ້ງຢືນໄມ່ໄດ້. ສຸດທ້າຍຕາຍສະເໝີກັນທຸກຄົນ ທັງຄົນແລະສັດ ນີ້ແໝ ໂຕນີ້ຕ່າງຫາກ. ນັ້ນແຫຼະ ຄວາມຈິງ ເອີ້ນທຳ ຄວາມຈິງ ທຳສິ່ງໃດຍ່ອມໄດ້ຮັບຜົນສິ່ງນັ້ນ. ນີ້ຄືຄວາມຈິງ. ຢ່າງຄວາມຈິງວ່າກາຍນີ້ໄມ່ໃຊ່ຂອງເຮົາ. ຖ້າວ່າເປັນຂອງເຮົາ ເຮົາຕ້ອງບັງຄັບໄດ້. ມຶງຢ່າເຈັບ ມຶງຢ່າປ່ວຍເດີ. ບາດນີ້ມັນກໍຕ້ອງເອົາຄວາມຈິງເຈົ້າຂອງຕົວະ. ເວລາມັນປ່ວຍ ມັນກໍປ່ວຍເປັນທຳມະດາເນາະ. ເວລາມັນເຈັບ ມັນກໍເຈັບທຳມະດາ ກໍຫາຢາມາແກ້ປວດເທົ່ານັ້ນຕົວະ. ແລ້ວມີຄວາມຊະລາເປັນທຳມະດາ. ຖ້າເປັນຂອງເຮົາ ເຮົາຕ້ອງບັງຄັບໄດ້. ຢ່າແກ່ ຢ່າຊະລາ ຢ່າເຈັບ ຢ່າປ່ວຍ ຢ່າປວດທ້ອງ ຢ່າຫິວ ຢ່າຮ້ອນ ຢ່າໜາວ. ອັນນີ້ໄມ່ໃຊ່ຂອງເຮົາສັກຢ່າງ. ນີ້ຄືຄວາມຈິງຕົວນີ້ ນີ້ຄືທຳມະ. ສຸດທ້າຍແລ້ວ ມັນກໍຕ້ອງຕາຍເປັນທຳມະດາ ກໍຍອມຮັບຫັ້ນຕົວະ. ຫຼືຄວາມຈິງທີ່ວ່າສັດທັງຫຼາຍນີ້ ທີ່ຈະໄມ່ພັດພາກຈາກບຸກຄົນທີ່ຮັກທີ່ພໍໃຈ ໄມ່ມີອີກ. ພັດພາກຄືເກົ່າ. ຄົນເຮົາບໍ່ຈາກກັນເປັນ ກໍຕ້ອງຈາກກັນຕາຍ. ນີ້ຄືຄວາມຈິງ ກໍຍອມຮັບໄປ ຍອມຮັບໄປຕົວະ. ແລ້ວຈັ່ງວ່າ ນີ້ກໍກ່ຽວກັບການດູແລຄົນປ່ວຍ ແລ້ວກໍຕົວເອງພ້ອມ ເຂົ້າໃຈບໍ່ນີ້? ຕົວເອງກໍສັ່ງສົມເອົາໄວ້. ທານກໍໃຫ້ມີ ແຕ່ວ່າຢ່າຫວັງຜົນໃນທານ ຢ່າມີຈິດຜູກພັນໃນຜົນຂອງທານ ຢ່າໄປສັ່ງສົມໃນຄວາມຢາກໄດ້ດີມີເປັນໃດໆທັງສິ້ນ ແລະ ສາມາດເຮັດທານໃຫ້ມີອານິສົງມາກ ອານິສົງໃຫຍ່ໄດ້ດ້ວຍ. ອານິສົງມາກ ອານິສົງໃຫຍ່. ບຸກຄົນຜູ້ວາງຈິດທານທີ່ເປັນກາງໄດ້ ໄມ່ມີຄວາມໂລບເຂົ້າໄປປະປົນ ທານນັ້ນຍ່ອມສົ່ງຜົນໃຫ້ເຂົ້າສູ່ໝູ່ພົມມະກາຍິກາເປັນຊັ້ນແລກ ແລະ ສາມາດທີ່ຈະອຸທິດຜົນທານບຸນກຸສົນກຳດີທີ່ຕົວເອງກະທຳນີ້ ເຖິງແດ່ບຸກຄົນຜູ້ລ່ວງລັບໄປແລ້ວນັ້ນໄດ້. ເຂົ້າໃຈບໍ່ລະ? ນີ້ອານິສົງມາກ ອານິສົງໃຫຍ່ ແລະ ອານິສົງໃຫຍ່ຂຶ້ນໄປອີກ ບຸກຄົນນັ້ນຜູ້ນັ້ນຕາຍແລ້ວໄປເຂົ້າສູ່ພົມມະໂລກ ເມື່ອໝົດອາຍຸຈາກພົມມະໂລກຊັ້ນນັ້ນໆ ຍ່ອມເຂົ້າສູ່ອະນາຄາມີ ເມື່ອເຂົ້າເຖິງອະນາຄາມີແລ້ວ ຍ່ອມປະລິນິບພານຢູ່ທີ່ອະນາຄາມີ ຫຼື ສຸດທາວາດຊັ້ນໃດຊັ້ນໜຶ່ງ. ເຂົ້າໃຈບໍ່ລະ? ພວກນັ້ນມັນບໍ່ທຳມະດາເດ້ ການໃຫ້ທານເຖິງພະນິບພານໄດ້ ນີ້ທານ. ຕໍ່ມາເລື່ອງຂອງສິນ. ຄຳວ່າສິນນີ້ ຄືປົກກະຕິຈິດທີ່ໄມ່ຄິດທຳຮ້າຍບຽດບຽນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດທັງຫຼາຍ ສັດທັງຫຼາຍນັ້ນແຫຼະ. ໃນຂະນະນັ້ນທີ່ເຮົາບໍ່ມີຈິດຄິດ ແຕ່ວ່າເຮົາບໍ່ໝັ້ນໃຈຕົວເອງ. ຖ້າເຊັ່ນນັ້ນ ກໍພາກັນສະມາທານເອົາ ຫຼື ຕັ້ງຈິດເຈດຕະນາເອົາໄວ້ໃນຂະນະທີ່ນອນ ກ່ອນນອນ. ຄືເຮົາປາສຈາກຄວາມກັງວົນໃນການງານໃດໆທັງປວງແລ້ວລະ ກໍຕັ້ງໃຈເອົາຕົວະບາດນີ້. ທຳກໍຟັງຢູ່ແລ້ວ ທານກໍເຂົ້າໃຈດີແລ້ວ. ບາດນີ້ການຮັກສາສິນ ເອົາບາດນອນ ພຸດທັງ ທຳມັງ ສັງຄັງ ສະນັງ ຄັດສາມິ. ຂ້າພະເຈົ້າຂໍຕັ້ງຈິດເຈດຕະນາໃນການຮັກສາສິນນີ້ ນັບຕັ້ງແຕ່ບັດນີ້ເປັນຕົ້ນໄປ ຈົນກວ່າຂ້າພະເຈົ້າຈະຕື່ນນອນ. ເມື່ອຕື່ນຈາກນອນແລ້ວຄ່ອຍເລີກກັນ ກໍເລີກຕົວະ. ບາງຄົນກໍມີອາຊີບຫາປາ ຫາກຸ້ງ ຂ້າເປັດ ຂ້າໄກ່ ຂ້າປູ ຂ້າງົວ ຂ້າຄວາຍ ຫຍັງກໍວ່າໄປ ແມ່ນບໍ່ຊັ້ນ? ບາງຄົນກໍຄ້າຂາຍ ມັນກໍຕົວະເປັນທຳມະດາ ໄປສຶກ ໄປຂ້າ ໄປຕົວະແໝ ເນາະ. ໄປສຶກ ໝາຍເຖິງອອກລົບນີ້ຕ້ອງຂ້າກັນເດ້. ໄປຄ້າຂາຍ ຖ້າໄມ່ໂກຫົກກໍໄມ່ໄດ້ກຳໄລ ມັນກໍຕ້ອງເປັນທຳມະດານັ້ນແຫຼະ. ບໍ່ມີຜູ້ໃດບອກຄວາມຈິງດອກ ແມ່ນບໍ່ລະ? ຂ້ອຍຊື້ມາ 5 ບາດ ຂ້ອຍກໍຂາຍ 5 ບາດ ບໍ່ມີວ່າຈັກເທື່ອ. ຊື້ມາ 5 ບາດ ຂ້ອຍກໍຂາຍ 50 ບາດ. ອຸ້ຍ ຂ້ອຍບໍ່ໄດ້ຫຍັງເດ້ ຂ້ອຍຊື້ຕັ້ງ 45 ບາດ ຂ້ອຍໄດ້ 5 ບາດໜຶ່ງດອກ ແມ່ນບໍ່ລະ? ກໍເປັນຈັ່ງຊັ້ນຕົວະ ລ້ຽງຊີບເນາະ. ນັ້ນແຫຼະ ບາດນີ້ເຮົາກໍຕັ້ງໃຈເອົາໃນຂະນະທີ່ເຮົາສະມາທານຕອນກາງຄືນ. ຕື່ນຂຶ້ນມາມັນກໍເລີກກັນເອງໂດຍປະລິຍາຍເດ້. ໃນຂະນະຫຼັບນັ້ນສິນບໍລິສຸດເດ້ ຈັກບໍ່ລະ? ຕອນທີ່ເຈົ້າຕາຍຕອນນອນຫຼັບ ແຕ່ວ່າເຈົ້າບໍ່ຄິດຫຍັງ ມັນກໍໄປພົມມະໂລກໄດ້ຄືກັນເດ້ ຈັກບໍ່ນີ້? ມັນບໍ່ຄິດຫຍັງ ຍິ່ງປະກອບດ້ວຍການຟັງທຳ, ຍິ່ງປະກອບດ້ວຍການໃຫ້ທານ, ຍິ່ງປະກອບໄປດ້ວຍສິນດ້ວຍ ນີ້ເຫັນບໍ່ນີ້? ຖ້າຈະໃຫ້ດີບາດນີ້ ປະກອບໄປດ້ວຍອານາປານະສະຕິ ເຂົ້າໃຈບໍ່ລະ? ຈັບລົມຫາຍໃຈສຸດທ້າຍຈົນນອນຫຼັບໄປພຸ້ນ. ຄົນນອນຫຼັບກັບຄົນຕາຍບໍ່ໄດ້ຕ່າງກັນເດ້. ຮູ້ເມື່ອຂຶ້ນມາພຸ້ນເດ້ ຈັ່ງວ່າຂອງບໍ່ຕາຍເນາະ. ນັ້ນແລ້ວ ທານກໍໃຫ້ມີແລ້ວ, ສິນກໍໃຫ້ມີແລ້ວ, ການຟັງທຳ ໃຄ່ຄວນພິຈາລະນາທຳແລ້ວ, ສິນກໍມີແລ້ວ, ທານ ສິນ ການຟັງທຳ ສຸຕະມະຍະປັນຍາເກີດຂຶ້ນແລ້ວ, ແລ້ວກໍເຫຼືອແຕ່ອານາປານະສະຕິບາດນີ້ ເຫັນບໍ່ນີ້? ຮູ້ລົມຫາຍໃຈເຂົ້າອອກ ຫຼັບໄປເລີຍ ເຊືອກຕາຍ ຢ່າງຕ່ຳອະນາຄາມີເດີ. ບໍ່ແມ່ນຂອງໜ້ອຍເດ້ພວກເຈົ້າເອີຍ ອັນທີ່ເອົາມາຝຶກມາແນະໃຫ້ແກ່ທຸກຄົນ ໄວ້ດີບໍ່ດີອະລະຫັນເລີຍພຸ້ນແລ້ວເນາະ. ຈັ່ງຊັ້ນແລ້ວເນຍ ຄົບສູດເບິດ ພາກັນເຮັດເອົາຕົວະ ນີ້ແຫຼະ. ຟັງທີແລກກໍຝືນແດ່ລະເວີຍເນາະ. ມັນບໍ່ແມ່ນແນວມັນມ່ວນແໝ ມັນບໍ່ເຕັ້ນຕຸບໆຕັບໆເວີຍ. ຟັງທີແລກກໍຝືນແດ່ ຟັງໄປຟັງມາກໍໃຄ່ຄວນເຂົ້າກັບຊີວິດຈິງຂອງເຈົ້າຂອງ ມັນກໍເຫັນຄວາມຈິງໄດ້ຕົວະ. ຄວາມຈິງທີ່ເພິ່ນສະແດງອອກມາກັບປະສົບການຊີວິດຈິງ ນັ້ນແຫຼະ ເຮັດໄປຈັ່ງຊັ້ນຕົວະ ເຮັດໄປຕາຍນັ້ນແຫຼະເນາະ. ບໍ່ມີຜູ້ໃດບໍ່ຕາຍຈັກຄົນດອກຢູ່ໃນນີ້. ເຮົານີ້ທຳນາຍຖືກເບິດເດ້ ທັງໂລກນີ້ ເກີດເທົ່າໃດຕາຍເທົ່ານັ້ນ ຕາຍເບິດ. ໂລກນີ້ເກີດແລ້ວກໍຕ້ອງຕາຍຄືກັນ ໂລກນີ້ກໍຕ້ອງແຕກຕ້ອງດັບມາແຫຼະ. ຄົນບໍ່ເຂົ້າໃຈວ່າໂລກຕາຍ ຕາຍເບິດໂລກນີ້ແຫຼະ. ແຕ່ໂລກມັນກໍຕາຍເປັນແໝ ສິ່ງໃດເກີດສິ່ງນັ້ນກໍດັບແໝ. ນັ້ນແຫຼະ ຈັ່ງວ່າພາກັນທຳມັງບໍ່ທຳມັງໄປເປັນທຳມະດາ ແລ້ວກໍເຮັດໄປເລື້ອຍໆຕົວະ. ຖ້າເຮົາບໍ່ເລີ່ມກ້າວແລກ ເຮົາຊິມີກ້າວທີສອງ ແມ່ນບໍ່ລະ? ເລີ່ມຝຶກຫັດເອົາແຕ່ດຽວນີ້ແຫຼະ ຄືພວກອັນບວດນັ້ນແຫຼະ. ຖ້າເຮົາບໍ່ເລີ່ມບວດຕອນນີ້ ເຮົາຊິໄປບວດຕອນໃດ? ນັ້ນແຫຼະ ຖ້າມີໂອກາດ ຟ້າວເຮັດເອົາ 3 ເດືອນ 4 ເດືອນກໍຍັງດີນາ. ມັນເປັນອຸປະນິໄສໄວ້ ແມ່ນບໍ່ຊັ້ນ? ອຸປະນິໄສໃນຄວາມເຄີຍຊິນ ຊິນໃນການສະຫຼະ. ສະຫຼະຫຍັງ? ສະຫຼະການຂ້າສັດ ລັກຊັບ ປຸ້ນຈີ້ຂ້ານີ້ ແມ່ນບໍ່ລະ? ສະຫຼະໃນການໄປເຮັດປະພຶດຜິດຕ່າງໆນານາສາລະພັດ ປະພຶດຜິດໃນກາມບ້າງ ສະຫຼະໃນການໂກຫົກຫຼອກລວງຜູ້ອື່ນເສຍຊີວິດຊັບສິນບ້າງ ສະຫຼະໃນການດື່ມສຸລາເມໄລ ເຄື່ອງດອງຂອງມຶນເມົາ ເຮັດໃຫ້ເຈົ້າຂອງເສຍສະຕິບ້າງ ເນຍ ກໍສະຫຼະທັງສີ່ຕົວ. ໃນຊ່ວງຈັງຫວະຊີວິດໜຶ່ງກໍຍັງດີນະ ເຮັດໄປ. ແລະ ອີກຢ່າງໜຶ່ງກໍເປັນທີ່ວ່າຄົນທີ່ປອດຈາກອິດທິພົນກ່ຽວກັບຄວາມເຊື່ອອອກມາໄດ້ຫັ້ນດີເດ້. ຄືເຮົາຖືເອົາສະເພາະພະພຸດທະເຈົ້າວ່າເປັນທີ່ເພິ່ງ ແລ້ວກໍຖືເອົາສະເພາະພະທຳ ຄືຄຳສອນຂອງພະພຸດທະເຈົ້າທີ່ສະແດງມາ. ພະພຸດທະເຈົ້າສະແດງທຳອອກມາເປັນຄວາມຈິງເບິດ ເຮົາຍອມຮັບ. ແຕ່ວ່າເຖິງເຮົາຊິເຮັດບໍ່ໄດ້ຕາມທີ່ເພິ່ນສະແດງກໍຊ່າງ ແຕ່ວ່າເຮົາຍອມຮັບວ່າມັນເປັນຄວາມຈິງທີ່ເພິ່ນສະແດງມາ ເຮັດໃຫ້ເຮົາຕື່ນຮູ້ໄດ້ ແມ່ນບໍ່? ເອີ້ນວ່າຄວາມຈິງ ຫຼື ພຸດທະນີ້ ແປວ່າຜູ້ຮູ້ ແມ່ນບໍ່? ເຮົາຮູ້ຄວາມຈິງທີ່ພະສາສະດາສະແດງແລ້ວ ນີ້ເຫັນບໍ່ນີ້? ເອີ້ນຖືເອົາພະພຸດທະເຈົ້າເປັນທີ່ເພິ່ງ ຖືເອົາພະທຳເປັນທີ່ເພິ່ງ ແຕ່ວ່າຕົວເອງຍັງບໍ່ທັນໄດ້ເຮັດໄດ້ ບໍ່ທັນໄດ້ເປັນສັງຄະ ສົງເຄາະຕົວເອງຍັງໄມ່ໄດ້ ເພາະກັງວົນກັບການທຳມາຫາກິນ ຫຼື ຫຼາຍຢ່າງກໍຊ່າງ. ແຕ່ວ່າເຮົາ ພຸດທັງສະນັງຄັດສາມິ ທຳມັງສະນັງຄັດສາມິ ສັງຄັງສະນັງຄັດສາມິ ນີ້ແມ່ນບໍ່ລະ? ພຸດທັງ ເຮົາເອົາ ຮຽກວ່າຄວາມຮູ້ຂອງພະພຸດທະເຈົ້າທີ່ສະແດງອອກມານີ້ ມາເປັນເຄື່ອງດຳເນີນຊີວິດເຮົາ. ເຖິງແມ່ນວ່າເຮົາຈະທຳໄມ່ໄດ້ ແຕ່ເຮົາມັນກໍໄປເພິ່ງສິ່ງອື່ນ ຢ່າງເຊັ່ນ ບໍ່ໄປຂໍຮ້ອງອ້ອນວອນ ທຳພິທີສະເດາະເຄາະຕ່າງໆ ທຳພິທີດູດວງ ທຳພິທີຜູກດວງ ທຳພິທີຫຍັງຕ່າງໆ ເຮົາບໍ່ສົນໃຈແລ້ວ. ດູດວງກໍບໍ່ດູລະ ສະເດາະເຄາະກໍບໍ່ມີ ໄປເພິ່ງພາສິ່ງສັກສິດຕ່າງໆສາລະພັດ ໄປຂໍຮ້ອງອ້ອນວອນ ຂໍຮ້ອງໃຫ້ພູດຜີປີສາດ ພະຍານາກ ພະຍາຄຸດ ພະຍາອິນ ພະຍາພົມ ພະເຈົ້າ ຍັງບໍ່ມີ. ເອົາແຕ່ຄວາມຈິງລ້ວນໆ ເຂົ້າມາເປັນເຄື່ອງດຳເນີນຊີວິດເຈົ້າຂອງເອງ. ຂາດອອກຈາກການເຊື່ອເລີກງາມຍາມດີ ດວງດວງດາວ ລາຍມືກໍບໍ່ເຊື່ອ ລາຍຕີນກໍບໍ່ເຊື່ອ ຝັນກໍບໍ່ສົນ ເຂົ້າໃຈບໍ່ລະ? ບໍ່ໄດ້ເຊື່ອນາ ຈະເປັນທາງທີ່ຢ່າງນັ້ນນະ. ແຄ່ນີ້ກໍພົ້ນອະບາຍເດ້ ຊິບອກໃຫ້. ຄ່ນີ້ກໍພົ້ນເດ້ ຢ່າງໜຶ່ງ. ແຕ່ວ່າມັນບໍ່ພົ້ນໄປເລີຍຕິ ຈັກບໍ່ລະ? ແຕ່ວ່າຄົນທີ່ເຮັດຈັ່ງຊີ້ໄດ້ກໍຕ້ອງຟັງທຳເດ້ລະ ໃຊ່ບໍ່ລະ? ຄົນທີ່ຖືເອົາພຸດ ທຳ ສົງ ກໍມີການໄດ້ຍິນໄດ້ຟັງທຳຢູ່ແລ້ວ ແຕ່ວ່າກູເຮັດບໍ່ໄດ້ຊື່ໆ. ແຄ່ນີ້ ຄວາມລະລຶກນຶກເຖິງເຮົາ ບາດຈິດສຸດທ້າຍກໍຄິດເຖິງພະພຸດທະເຈົ້າມັ້ງ ຄິດເຖິງຄວາມຈິງຂອງຊີວິດຄືພະທຳມັ້ງ ນັ້ນແຫຼະ ຊິໄດ້ເພິ່ງຕົນເອງເປັນທີ່ເພິ່ງສຸດທ້າຍເດ້ບາດນີ້. ເຮັດຈັ່ງໃດກູກໍຕາຍແນ່. ມັນເລີຍໃຄ່ຄວນທຳມະໂດຍຕົນເອງທີ່ໄດ້ຍິນໄດ້ຟັງມາ. ຄວາມຄິດຂອງເຮົາຊິບໍ່ໄປວິງວອນສິ່ງສັກສິດໃຫ້ມາດົນບັນດານໃຫ້ຫາຍປ່ວຍ ຢາກວ່າລະ ໃຫ້ຫາຍຕາຍ ໃຫ້ລ່ຳໃຫ້ລວຍ ທຸກຢ່າງນັ້ນແຫຼະ. ນັ້ນແຫຼ້ວ ຖ້າຊິພູດເຖິງຈິງໆ ວ່າ ເຮົາມີຄວາມເຫັນຕົງ ເຂົ້າໃຈບໍ່? ຄຳວ່າຄວາມເຫັນຕົງ ຕົງກັບຄຳສອນ ຕົງກັບຄວາມຈິງ ຮຽກວ່າທິດຖິປັດຕະ ນັ້ນເປັນຫົນທາງແຫ່ງໂສດາປັດຕິມັກ. ໂສດາປັດຕິມັກ ຫົນທາງຜູ້ທີ່ຈະເຂົ້າເຖິງກະແສແຫ່ງພະນິບພານ ເອີ້ນວ່າໂສດາປັດຕິມັກນີ້. ຫົນທາງເດ້ ບໍ່ແມ່ນທ່ານ ບໍ່ທັນໄດ້ເຂົ້າສູ່ເສັ້ນທາງ ແຕ່ວ່າຫົນທາງ ແຕ່ບໍ່ທັນໄດ້ເຖິງ ບໍ່ທັນໄດ້ຊິມລາງພະນິບພານນັ້ນນາ. ໂສດາບັນມັນຊິມລາງແລ້ວເດ້ ພະນິບພານນີ້ ຈັກວ່ານີ້. ໃນຂະນະໃດທີ່ຈິດວ່າງ ໃນຂະນະທີ່ໃດທີ່ບໍ່ມີຄວາມຮູ້ສຶກອັນໃດເກີດຂຶ້ນໄດ້ ໃນຂະນະໃດທີ່ເຫັນສິ່ງທັງຫຼາຍທັງປວງມີຄວາມເກີດແລະຄວາມດັບ ໃນຂະນະນັ້ນຄວາມຮູ້ສຶກບໍ່ເກີດ ເສີຍໆ ນັ້ນແຫຼະຊິມລາງພະນິບພານ ຫຼືນິບພານຊົ່ວຂະນະ ຈັກບໍ່ລະ? ນັ້ນແຫຼະ ວິກຳພະນະນິເພທິກະ ຮຽກວ່າບຸກຄົນຜູ້ຈັ່ງຊັ້ນແຫຼະ ບຸກຄົນຜູ້ເຂົ້າເຖິງໝ່ອງຫັ້ນຊິຮູ້ເອົາເອງດອກ. ແຕ່ຝຣັ່ງເຂົາຍັງເຂົ້າເຖິງເນາະ ຊື່ວ່າໃດລະບຸ ຊື່ວ່າຫຍັງ ຟອດໂບເບວ ເບວຫຍັງ ນັ້ນແຫຼະ ພວກເຂົາເຂົ້າເຖິງແລ້ວ. ແຕ່ເຂົາໄດ້ຊົງໄດ້ຕະຫຼອດ ເປັນອະລະຫັນໂລດແລ້ວ. ມັນເປັນຄະນະຂອງມັນຢູ່ດອກອັນນັ້ນ. ຈັ່ງຊັ້ນແຫຼະ ຝຣັ່ງຜູ້ນັ້ນ ຝຶກມາທັງເບິດແຄ່ 6 ເດືອນໜຶ່ງເດ້ນັ້ນ. ຝຶກເດືອນແລກນີ້ ເຂົາເຈົ້າບໍ່ມີຄວາມຮູ້ຈຳອີ່ຫຍັງມາກໆມາຍໆ ຄືພວກເຮົາເຫັນບໍ່ນີ້. ເຂົາເຈົ້າເປັນຄົນສາສະໜາອື່ນ ຖ້າຊິພູດ ຄວາມຈຳຂອງສາສະໜາອື່ນ ແລ້ວເຂົາເຈົ້າກໍສຶກສາໂດຍຄວາມຈິງຂອງເຈົ້າເອງແລ້ວ ວ່າພະເຈົ້າດົນບັນດານຫຍັງບໍ່ໄດ້ເລີຍ ຢາກໄດ້ຫຍັງເຈົ້າຂອງເຮັດເອົາ ນີ້ເຫັນບໍ່ນະ? ເຂົາຈັ່ງສະແຫວງຫາ ມັນຕ້ອງມີທາງອອກຈາກຄວາມວຽນວ່າຍຕາຍເກີດຈາກວັດຕະ. ເບິ່ງ ມັນທຳມະດາບໍ່ ເຂົາຄິດ. ຄົນເຮົາມັນມີທຸກມີສຸກ ເພາະວ່າມັນມີຄວາມຍຶດ. ມັນຕ້ອງມີສິ່ງໜຶ່ງທີ່ບໍ່ໃຫ້ສຸກບໍ່ໃຫ້ທຸກເສຍເລີຍ ເຮົາຕ້ອງສະແຫວງຫາສິ່ງນີ້ ນີ້. ເຂົາກໍສະແຫວງຫາມາ. ເຮົາບອກແນວໃດເຮັດແນວນັ້ນເດ້ ຢູ່ກັບລົມເດີ. ເຂົາກໍນຳຢູ່ແຕ່ກັບລົມເດ້ ເຂົາບໍ່ມີຄວາມຄິດຢ່າງອື່ນເຂົ້າໄປແຝງເດ້. ເພາະວ່າອາຈານວ່າຈັ່ງຊີ້ ເຂົາກໍເຮັດຢູ່ຈັ່ງຊັ້ນລະ. ເຮັດໄປມາເກີດຄວາມສະຫງົບ ທີ່ເຮັດມາປີຕິນັ້ນນີ້ເກີດຂຶ້ນ ປີຕິຫ້າຢ່າງເຂົາເຄີຍເກີດເບິດບາດນີ້. ຕໍ່ມາກໍເຫັນນິມິດຕ່າງໆ ສາມາດຮູ້ລ່ວງໜ້າກໍໄດ້ບາດນີ້ ນັ້ນ ໄປເລື້ອຍໆໆແລ້ວ. ກັບມາເດືອນໜຶ່ງມາລາຍງານຜົນ ເກີດອະໄລຂຶ້ນ ເຮົາບອກ ຕັດຄວາມຄິດ ຕັດຄວາມສົງໄສດ້ວຍລົມຫາຍໃຈເທົ່ານັ້ນ. ລາວກໍເຮັດຢູ່ຈັ່ງຊັ້ນຈົນວ່າຮອດ 6 ເດືອນ ລາວກໍບໍ່ຮູ້ຈັກຄຳຊິເວົ້າຊັ້ນ ວ່າເຂົ້າສະມາທິເລິກ ແຕ່ວ່າຮູ້ຢູ່ຊັ້ນ. ກໍແມ່ນ ເລິກກໍເລິກ ແຕ່ວ່າຮູ້ເບິດທຸກຢ່າງໃນຄວາມເກີດ ໃນຄວາມດັບ. ຊ່ວງນັ້ນ ຈິດບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງ ຢູ່ທີ່ໜຶ່ງ ຢູ່ທີ່ແຫ່ງໜຶ່ງ ໂລ່ງໆ ແຕ່ເຫັນທຸກຢ່າງເກີດດັບ ຢ່າງນີ້ ຈັ່ງຊັ້ນແຫຼະ. ກໍເລີຍບອກນັ້ນແຫຼະ ເອີ້ນວ່ານິບພານຊົ່ວຂະນະ. ບາດນີ້ເຂົາບໍ່ຮູ້ຈັກວ່ານິບພານຊົ່ວຂະນະເປັນແບບໃດ ແຕ່ເຂົາກໍຮູ້ຂຶ້ນມາເອງວ່າ ທີ່ອາຈານພູດຖືກຕ້ອງ ເຫັນບໍ່ລະ? ຄືເຂົາເປັນໂດຍທີ່ເປັນເອງເລີຍ ບໍ່ແມ່ນບໍ່ຮູ້ຈັກຊື່ມັນກໍຊ່າງ ແຕ່ວ່າມັນກໍຍອມຮັບຂອງມັນເອງວ່າຖືກຫັ້ນນະ. ນັ້ນແຫຼະ ກໍຈັ່ງຊັ້ນແຫຼະ ກໍເລີຍເຮັດໄປເລື້ອຍໆ ຢູ່ກັບລົມເໝືອນເດີມ. ເຮົາມີໜ້າທີ່ຮູ້ ຮູ້ສິ່ງຕ່າງໆທີ່ເກີດຂຶ້ນ ແຕ່ຢ່າໄປໃຫ້ຄວາມໝາຍແຫ່ງຄວາມຮູ້ ແຫ່ງສິ່ງທີ່ຖືກຮູ້ ຫຼືສິ່ງທີ່ຮູ້ ທີ່ເຫັນ ທີ່ໄດ້ກິ່ນ ທີ່ໄດ້ຍິນ ທີ່ໄດ້ຟັງນັ້ນແຫຼະ. ບອກວ່າຢ່າໄປໃຫ້ຄວາມໝາຍກັບມັນ ຢ່າໄປຢືນຢັນຕັດສິນ ເພາະວ່າສິ່ງທັງຫຼາຍທັງປວງທີ່ມັນຜຸດຂຶ້ນມາໃຫ້ເຮົາຮູ້ເຮົາເຫັນ ມັນໄມ່ແຊ່ຢູ່ຢ່າງນັ້ນ ເຫັນບໍ່? ມັນກໍຕົວນີ້ເກີດ ຕົວນີ້ດັບ ຕົວນັ້ນເກີດ ຕົວນີ້ດັບ ເລື່ອງນັ້ນເກີດແລ້ວດັບໄປ ດຽວກໍຄິດເຖິງຄົນນັ້ນຫາຍໄປ ດຽວກໍຄິດເຖິງຄົນອື່ນອີກ ຄົນນັ້ນຄົນນັ້ນ ໝູໝາກາໄກ່ສາລະພັດ ອາລົມເກີດໄມ່ໄດ້ ນີ້ ຄວາມຄິດມີຢູ່ ແຕ່ເຮົາໄມ່ໄດ້ຢູ່ໃນສິ່ງທີ່ຄິດນີ້ແໝ. ເນີ້ຍ ນັ້ນແຫຼະ ເຂົາແຄ່ 6 ເດືອນໜຶ່ງເດ້ນັ້ນ. ນັ້ນແຫຼະ ຈັ່ງຊັ້ນແຫຼະ ເຂົາກໍຍັງໄດ້ກະແສແຫ່ງພະນິບພານ ຈັ່ງຊັ້ນ. ເຂົາບໍ່ມີຄວາມປຽບຄວາມທຽບຫຼາຍ ເຂົ້າໃຈບໍ່? ພວກຮູ້ມາກຮູ້ຫຼາຍນີ້ ມີຕັ້ງແຕ່ເອົາແນວມາປຽບມາທຽບເດ້. ອາຈານອົງນັ້ນວ່າຈັ່ງຊັ້ນ ອາຈານອົງນີ້ວ່າ ສຳນັກນັ້ນວ່າ ພະໄຕປິດົກວ່າ ໃນໜັງສືເຫຼັ້ມນັ້ນ ໃນໜັງສືເຫຼັ້ມນີ້ ມີແຕ່ຫຼັກການມາຫັກມາຫ້າງມາລ້າງ ມີແຕ່ຍຶດກັບຍຶດເດ້ນັ້ນນະ ຈັ່ງຊັ້ນ. ແຕ່ວ່າຜູ້ບໍ່ຍຶດກໍມີຢູ່ດອກ ຍັງໜ້ອຍ. ນັ້ນແຫຼະ ຈັ່ງວ່າໃຫ້ພວກເຮົານັ້ນລະ ວິທີການແນະນຳຄົນປ່ວຍກໍບອກແລ້ວ ຕົວເອງກໍປ່ວຍຄືກັນ ຫຼັງຈາກວ່ານີ້ເນາະ ປ່ວຍທາງວິນຍານເດ້ພວກນີ້ ເປັນໂລກຫຍັງ? ໂລກຫິວກະຫາຍເນາະ. ພວກເຮົາກໍປ່ວຍເບິດນັ້ນແຫຼະ ຈັ່ງມາເກີດ. ພວກປ່ວຍຈິດ ພວກໂລກບໍ່ພໍ ໂລກໂລບເນາະ ແມ່ນບໍ່ແທັກຊີ? ນັ້ນແຫຼະ ຍັງດີ້ນລົນຂົນຂວາຍ ຢາກໄດ້ນັ້ນຢາກເປັນນີ້ ດີໆດາໆ ເອີຍ ພໍສ່ຳນັ້ນແຫຼະ ເປັນຊ່າງກໍຊ່າງ ເປັນ ເອີຍ ສູນວ່າ ເປັນຫຍັງກໍຊ່າງ ຮີແມ່ນເປັນຫຍັງ ສູຊິສະອອນຫຍັງກະດໍແທ້ ພາສາວ່າເກີດມາຫາກິນແຄ່ຊາມຕາຍໜຶ່ງເນາະ. ຄືພວກບ້າການເມືອງກໍໄປມີຄວາມຫວັງກັບນັກການເມືອງ ຫວັງຫາພໍ່ຫາແມ່ສູບໍ່? ພໍ່ແມ່ສູບໍ່ຫາໃຫ້ສູກິນບໍ່? ເນາະ. ຫວັງວ່າຜູ້ນັ້ນຊິມາຊ່ອຍເຫຼືອໃຫ້ເຈົ້າຂອງຕົວເອງພົ້ນທຸກນີ້ແໝ. ໂອ້ຍ ທາງໄກຄັກເນາະ ມີຄວາມຫວັງກາກັບຄົນນັ້ນຈະມາຊ່ວຍຕົວເອງພົ້ນ ຈະມາສ້າງຄວາມຍຸຕິທຳໃຫ້ ຫູຂີ້ຫູດາກໂຕນີ້. ແມ່ນບໍ່ລະ? ໄປສະອອນຫາແມ່ມັນຫຍັງ? ເຮົາບໍ່ສົນໃຈເດ້. ນັ້ນແຫຼະ ເຕະປາກມັນ ຈະໄປສົນໃຈ. ເຮົາບໍ່ໄດ້ຫວັງວ່າໃຜຊິມາຊ່ອຍເຮົາເລີຍ. ເອົາປະສົບການຈິງ ຊີວິດຈິງຂອງພວກເຮົາເອງ ເໝືອນກັບເຮົາສ້າງວັດ ຊິໄປຫວັງໃຜມາສ້າງຊ່ອຍ? ຊິໄປຫວັງໃຜມາໃຫ້ມີຄວາມຍຸຕິທຳ ແມ່ນບໍ່ລະ? ເງິນສະຫຼຶງໜຶ່ງກໍບໍ່ມີ ຈາກກະຊວງທະບວງຕ່າງໆ ບໍ່ມີ ມີແຕ່ເກີດຂຶ້ນຈາກຄວາມຕັ້ງໃຈໝັ້ນຄົງ ສັດທາຂອງພວກເຮົາເອງ. ມີແຕ່ສັດທາ ແລ້ວກໍປັນຍາ ຄວາມຮອບຮູ້ຕາມຄວາມເປັນຈິງ ຄືກອງສັງຂານ ແລ້ວກໍຄວາມພຽນພະຍາຍາມຂອງເຮົາເອງ. ນີ້ ສັດທາ ປັນຍາ ຄວາມພຽນ ພວກເຮົາທີ່ສ້າງມານີ້ ບໍ່ມີຜູ້ໃດມາຊ່ອຍ. ມີແຕ່ເຮົາເຮັດເອົາເອງ. ນີ້ຄືຄວາມຈິງ ກໍບໍ່ລະ? ເທົ່ານັ້ນຊິ ເວລາເກີດເລື່ອງລາວຄົນນັ້ນຜູ້ນີ້ ໄປຟ້ອງໃຫ້ຜູ້ນັ້ນຜູ້ນີ້ມາຊ່ອຍ. ໂອ້ໂຫຍ ນີ້ຄວາມຈິງມັນປາກົດຢູ່ ບໍ່ມີໃຜຊ່ອຍໃຜເດ້ ຄວາມຈິງ ແມ່ນບໍ່ລະ? ມີແຕ່ພວກເຮົາຊ່ອຍຕົວເອງ ເພິ່ງພາຕົວເອງທັງນັ້ນ. ແລ້ວວ່າຢ່າໄປງຶດ ຢ່າໄປສະອອນມັນ. ບາງທີກໍເອົາເລື່ອງກະດາດ ເອົາເລື່ອງນ້ຳລາຍ ເລື່ອງລົມປາກຂີ້ແຂ້ວ ມາເວົ້າແຕ່ຫຼັກກົງຫຼັກການ ວ່າເຮົາສ້າງວັດເຖື່ອນ ເຖື່ອນພໍ່ເຖື່ອນແມ່ມຶງບໍເນາະ? ມຶງຫັ້ນເຖື່ອນ ວັດເຖື່ອນມີຢູ່ໃສດຽວນີ້? ນັ້ນແຫຼະ ອອກມາແນວນີ້ສູນອີກເດ້ບາດນີ້. ດ່າແມ່ມຶງເບິດເດ້ບາດນີ້ ໂຄດພໍ່ໂຄດແມ່ມຶງນີ້ເນາະ. ນັ້ນແຫຼະ ເລີກຖິ້ມກົດໝາຍໃນໂລກອັນນີ້ ຈະມາຄຸມພະພຸດທະສາສະໜາ ເລີກຖິ້ມໃຫ້ເບິດຊະ ໃຫ້ເພິ່ນຢູ່ແຕ່ເພິ່ນ. ຖ້າເພິ່ນບໍ່ແນ່ຈິງຫັ້ນນະ ຢູ່ບໍ່ໄດ້ດອກ ແມ່ນບໍ່ລະ? ຖ້າບໍ່ມີຄວາມຈິງ ປະຕິບັດທຳຈິງ ຖ້າມີຂໍ້ວັດປະຕິບັດໂຕຈິງໆຫັ້ນນະ ເຮັດຈັ່ງໃດກໍຈະເລີນ ເພາະເຂົາເຈົ້າບໍ່ໄດ້ມີຄວາມໂລບ ຄວາມຫຍັງໄປທາງນອກ ແມ່ນບໍ່ລະ? ແນ່ ບໍ່ຕ້ອງມາຕັ້ງກົດໝາຍຄວບຄຸມ ຫຼື ຮັກສາດອກ ທຳລາຍເບິດນັ້ນລະ. ອັນພວກຕັ້ງກົດໝາຍຂຶ້ນມາວ່າເພື່ອບຳລຸງພຸດທະສາສະໜາ ຫຼື ຮັກສາພຸດທະສາສະໜາ ແຄ່ວ່າເປັນເຄື່ອງມືຫາກິນຢ່າງໜຶ່ງຂອງພວກສຳນັກພຸດ. ພວກກົດໝາຍກ່ຽວກັບວ່າອອກກົດໝາຍຄຸ້ມຄອງພຸດທະສາສະໜາ ບໍ່ຄຸ້ມຄອງ ເອົາຊ່ອງໂຫວ່ຕົງນັ້ນແຫຼະມາຈັບຜິດພະ ແມ່ນບໍ່ລະ? ຖ້າຝຶກຫັດປະຕິບັດເຂົາເຈົ້າບໍລິສຸດໄປ ແຕ່ວ່າຜິດເພິ່ນເດ້ ແມ່ເຂົາຢູ່ບໍ່ໄດ້ດອກ ເລີກອອກ ຕັ້ງຫາຄົນ ສູບອກເນາະ ການຝຶກ ຢາກສ້າງທີ່ມັນບໍ່ການບຸກລຸກ ເປັນຂອງທີ່ເຂົາຖວາຍແລ້ວ ສ້າງໂລດ. ພໍໃຈກໍມີ ຄົນບໍ່ພໍໃຈກໍມີ ແຕ່ວ່າຢູ່ທີ່ໂຕເຂົາເອງ ທີ່ພະອົງນັ້ນເອງ ປະຕິບັດດີ ປະຕິບັດຊອບ ຄົນກໍຫຼັ່ງໄຫຼເຂົ້າມາເອງດອກ ຖ້າດີ ຄົນກໍໄລ່ເຂົາໜີເອງດອກເນາະ ແມ່ນບໍ່ລະ? ບໍ່ຫາແຕ່ເອົາມາແຊກຊ້ອນດອກ ສ່ວນມາກມີແຕ່ທຳລາຍ ຄືຈຶ່ງເຮົາເຫັນຢູ່ນີ້ແຫຼະ ນັ້ນແຫຼະ ເລີກອອກໃຫ້ເບິດຊະ ໃຫ້ເຂົາເຈົ້າຢູ່ສະເພາະລຳພັງເຂົາເຈົ້າ ພະວິໄນນີ້ແໜ້ນໜາກວ່າກົດໝາຍລ້ານໆເທົ່າພຸ້ນ ຖ້າມັນເລີຍພະວິໄນໄປແລ້ວ ມັນກໍຜິດຄະດີໂລກ ກໍຈັບຊະ ແມ່ນບໍ່ຊັ້ນ? ໄປຂ້າຄົນຢູ່ບໍ່? ແມ່ນບໍ່? ແລ້ວມາຄວບຄຸມອີ່ຫຍັງ? ເຮົາເວົ້າບາບໆຢູ່ດຽວນີ້ແຫຼະເນາະ ສູມາຄວບຄຸມກູນີ້ແຫຼະ ກວ່າກູຊິຢຽບນີ້ເນາະ ຄວບຄຸມໃຫ້ມຶງບາບ ຜົວລ້ຽງເມຍເນາະ ແມ່ນບໍ່? ແຕ່ຂອງຍັງກັບຜົວກັບ ຍັງກິນເຫຼົ້າເມົາຢາຢູ່ ຍັງໄປທ່ຽວຮ້ອງເພງຟັງຫັ້ນໝ່ອງນີ້ ແມ່ນວ່າຊັ້ນ ຍັງຜູ້ສາວ ອີນັ້ນເປັນເມຍ ອີນີ້ເປັນຜົວອີກຢູ່ ແມ່ນ ມຶງຊິເອົາຫຍັງຄວບຄຸມກູດຽວນີ້? ນັ້ນແຫຼະ ຍັງຂີ້ຕົວະເລື່ອງນັ້ນເລື່ອງນີ້ ຄຸຍໂວ້ອວດຢູ່ ບໍ່ກ້ານອນໃນປ່າຜູ້ດຽວຄືກູດອກ ກູບໍ່ໄດ້ມີແນວ ນັ້ນແຫຼະ ສຸດຫຍັງມາຄຸມ ແມ່ນບໍ່ລະ? ເຂົາກ່ອນກໍບໍ່ມີດອກແນວໝູ່ນີ້ ແຕ່ເຮັດໄປຕາມຄະດີກົດໝາຍໂລກ ບັດປະຊາຊົນພະ ສິດທິໃຫ້ ຟັງເຂົາເຈົ້າເອງ ສົງກໍປົກຄອງເອງຕົວະ ນັ້ນແຫຼະ ເວົ້າເລື່ອງນີ້ແລ້ວຊິຍາວຫາມຶງ ເວົ້າຊ້ຳໆ ເວົ້າດຸໆ ເນາະ ໃຫ້ມັນແທງເຂົ້າໄປໃນຫູມັນຈັກເທື່ອແດ່ ແຕ່ມັນບໍ່ຟັງດອກຫວາ ພວກຈັ່ງຊີ້ ນັ້ນແຫຼະ ສຳລັບຄົນທີ່ຖາມບາດນີ້ ສຳລັບຄົນທີ່ຖາມວ່າສວດມະຫາສະໄໝສູດ ສວດຢູ່ບ້ານໄມ່ເໝາະສົມ ເຂົາວ່າ ອັນນັ້ນເຂົາວ່າ ເຂົານີ້ໂງ່ ເຂົ້າໃຈບໍ່ລະ? ສະຖານທີ່ແຫ່ງໃດ ບ້ານໃດ ເຮືອນໃດ ທີ່ມີການທ່ອງບົນສາທະຍາຍບົດທຳຄຳສອນຂອງພຸດທະເຈົ້າ ສະຖານທີ່ນັ້ນເປັນມົງຄົນ ສະຖານທີ່ນັ້ນເປັນທິບ ສວດໄດ້ເລີຍ ທ່ອງໄດ້ເລີຍ ຢູ່ບ້ານເຈົ້າຂອງເອງ ຢູ່ເຮືອນເຈົ້າຂອງເອງ ຢູ່ໝ່ອງນອນເຈົ້າຂອງເອງຫັ້ນນະ ໄດ້ເລີຍ ແມ້ນນອນສວດ ຮູ້ຈັກບໍ່ລະ? ນອນສວດ ເອົາໄປຈົນຫຼັບກໍໄດ້ຕົວະ ນີ້ໝາຍເຖິງບົດພະມະຫາສະໄໝສູດ ເພິ່ນວ່າບໍ່ເໝາະສົມ ມັນເປັນບົດໃຫຍ່ ຊິໃຫຍ່ສ່ຳໃດ ດຽວນີ້ກໍທຳມະດານັ້ນແຫຼະເນາະ ມັນແມ່ນບົດໃຫຍ່ ມັນກໍທຳມະດານີ້ແຫຼະ ເປັນແຄ່ວ່າປະຊຸມແຫ່ງໝູ່ເທບເທວະດາທັງຫຼາຍຄັ້ງໜຶ່ງທີ່ມີການປະຊຸມໃຫຍ່ທີ່ສຸດ ມັນບໍ່ໄດ້ແປວ່າມັນຊິໄປເຮັດໃຫ້ໄຟໄໝ້ດອກ ມີແຕ່ດີ ສວດໄດ້ເລີຍເດີ ນອນສວດຢູ່ກໍໄດ້ ຈັກບໍ່ລະ? ພວກມີຜົວມີເມຍເຊີງກັນແລ້ວກໍນອນສວດກໍໄດ້ ເຂົ້າໃຈບໍ່ລະບາດນີ້? ຕາສິນ ເຈົ້າເຂົ້າໃຈບໍ່? ໂອ້ຍ ເວົ້າແຈ້ງຊັດປານນັ້ນ ຍັງສ່ຳນີ້ກໍມາຖາມເລີຍເນາະ ສວດບົດໃດກໍໄດ້ ໄດ້ທັງນັ້ນເລີຍ ຈັ່ງຊັ້ນແຫຼະ ສະຖານທີ່ໃດມີການສວດມົນ ມີການທ່ອງບົນສາທະຍາຍນີ້ ນັ້ນຄືການລະລຶກນຶກເຖິງ ຫຼື ຊົງຈຳຄຳສອນພະພຸດທະເຈົ້າ ຫຼື ສະແດງທຳຂອງພະພຸດທະເຈົ້າ ອັນໃຊ້ປາກເຮົາເອງນີ້ເດ້ ເປັນກະບອກສຽງຂອງພະພຸດທະເຈົ້າ ເຂົ້າໃຈບໍ່ນີ້? ຄືຈັ່ງເຮົາສະແດງຢູ່ດຽວນີ້ແຫຼະ ເປັນກະບອກສຽງຄວາມຈິງ ກະບອກສຽງທຳ ທີ່ເຮົາສືບຕໍ່ ທີ່ເຮົາຊົງຈຳ ທີ່ເຮົາປະຕິບັດມາພ້ອມ ນີ້ ສວດໄດ້ທຸກສະຖານທີ່ເດີ ໃນຫ້ອງນ້ຳໝູ່ນັ້ນ ເຂົ້າໃຈບໍ່ລະບາດນີ້? ນັ່ງຕົດປູດປີດປາດ ປັບ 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 ຢູ່ກໍສວດໄປນຳຕົວະ ແມ່ນບໍ່ຊັ້ນ? ແຕ່ຜູ້ຂີ້ຮ້າຍເດ້ກໍເປ ປວດອອກມາ ກໍສວດໄປນຳ ກໍຊິເປັນຫຍັງເນາະ? ມັນບໍ່ໄດ້ບາບຫຍັງ ບັດຖຽງກັນໃນວັດໃນວານີ້ ມັນຄືບໍ່ຢ້ານຊັ້ນເນາະ? ບັດໄປລັກເອົາຂອງນັ້ນຂອງນີ້ ບໍ່ລັກກະຊ່າງ ນີ້ ຄືພາຖອຍນີ້ ຍໍພາເຂົ້າໄປ ຫຼຽວເຫັນ ໂອ້ ກູຕ້ອງເອົາໃຫ້ໄດ້ ບໍ່ໄດ້ຄິດພໍ້ນັ້ນ ນັ້ນກໍເປັນຄວາມໂລບ ຈິດໂລບເກີດຂຶ້ນແລ້ວ ແມ່ນບໍ່ຊັ້ນ? ເຫັນຫຍັງກໍຢາກໄດ້ ເຫັນອີ່ຫຍັງກໍຢາກໄດ້ໃນວັດນີ້ ແມ່ນຢູ່ໃນບ້ານກໍຊ່າງ ເໝືອນກັນ ຈັ່ງຊັ້ນຕົວະ ນີ້ກໍບາບແລ້ວນີ້ ຄືບໍ່ຄິດໃນໝ່ອງນີ້ເນາະ. ວ່າແຕ່ຜູ້ໃດຖືຫຍັງໄປ ຟ້າວເອົາກ່ອນໝູ່ ກອງພູນໆຢູ່ເນາະ. ນີ້ບໍ່ຄິດບໍ່ວ່າມັນບາບ ນີ້ຈິດກຳລັງໂລບ ກໍຍັງຢາກໄດ້ ກິນແຕ່ຜູ້ດຽວ ອີ່ມແຕ່ຜູ້ດຽວ ຫຼືຊິເອົາໄປໄວ້ອ້າງໜ້າອ້າງຕາ ເອົາໄປຜູ້ອື່ນ ທຸກຄົນທີ່ບໍ່ເຄີຍມາເຮັດຄວາມດີຫຍັງໃນວັດໃນວາ ເອົາໄປອ້າງໜ້າວ່າເຈົ້າຂອງດີ ນີ້ບໍ່ຢ້ານບໍ່ບາບ ນີ້ລະບາບ ຈັກບໍ່ລະ? ກັງວົນຢ້ານບໍ່ໄດ້ໄປໃຫ້ຜູ້ອື່ນ ບາບ ຈັກບໍ່? ກໍໃຫ້ຜູ້ເຂົາທຳຄຸນນະປະໂຫຍດກັບສາສະໜາພຸ້ນຕົວະ ແມ່ນບໍ່ຊັ້ນ? ແຕ່ໄປເປັນລຸງຫາແມ່ຫຍັງກໍຖາມຫາຊື່ໆເນາະ. ນັ້ນແຫຼະ ຄືວ່າລະວ່າ ເຂົາບໍ່ຈັກຫຍັງ ເຮົາກໍບໍ່ດູແຄນດູດາຍດອກ ແຕ່ກໍສອນຢູ່ຈັ່ງຊີ້ລະເນາະ ເຮັດບໍ່ເຮັດກໍຊ່າງເດ້. ນັ້ນແຫຼະ ສວດມົນ ສວດບົດໃດກໍໄດ້ ນອນສວດກໍໄດ້ ສວດໃນຫ້ອງນ້ຳກໍໄດ້ ຈື່ໄວ້ເດີ. ນັ້ນແຫຼະ ສວດໄປໂລດ ບໍ່ມີຜິດ. ແຕ່ກິເລດຕັນຫາມັນຍັງເກີດໄດ້ຕະຫຼອດເວລາ ມັນບໍ່ໄດ້ເລືອກຫ້ອງນອນ ມັນບໍ່ໄດ້ເລືອກເຮືອນ ມັນບໍ່ໄດ້ເລືອກວັດ ແມ້ຢູ່ຕໍ່ໜ້າພຸດທະເຈົ້າແທ້ໆ ມັນກໍຍັງຜິດກັນ ແມ່ນບໍ່ຊັ້ນ? ມັນຄືບໍ່ເລືອກຊັ້ນ? ເວລາຊິສູນຊິດ່າກັນ ມັນຄືຟາດກັນຂຶ້ນມາໂລດ ມັນຄືບໍ່ໄດ້ໃສ່ຊຸດຂາວ ມັນຄືບໍ່ໄດ້ຫາດອກໄມ້ທູບທຽນໄປສະມາທານຄຳດ່າ ແມ່ນບໍ່ລະ? ສະມາທານຄວາມໂກດກໍນາ ສະມາທານຄວາມໂລບກໍນາ ນີ້ ສະມາທານນຳໃຜ? ມັນຄືວືຂຶ້ນໂລດ. ຖືພາເຂົ້າຖອຍອອກໄປນີ້ປຶບນີ້ ມັນເລັງໃສ່ຂະໜົມກ້ອນນັ້ນກ້ອນນີ້ໄວ້ລະເນາະ. ສະມາທານໃຜ? ບອກຫຼວງພໍ່ຢູ່ບໍ່ ເນາະ ແມ່ນວ່າຊັ້ນ? ເລັງເບິ່ງ ບໍ່ໄດ້ຄິດພໍ້ໝູ່ພວກກິນບໍ່ທັນອີ່ມເດ້. ກິນນຳກັນອີ່ມສາກ່ອນຈັ່ງປັນກັນ. ອັນນີ້ເລັງໄວ້ແລ້ວ ພຸ້ນຄິດຮອດຍາມມື້ແລງໄວ້ແລ້ວເດ້ ບໍ່ທຳມະດາເດ້ພວກນີ້ ຄິດຮອດ ຮອດຍາມມື້ແລງໄວ້ແລ້ວ. ນີ້ເອົາໄປຕອນເຊົ້າ ຄິດຮອດຕອນ 2 ທຸ່ມ 3 ທຸ່ມໄວ້ແລ້ວ. ຄິດຮອດຜູ້ອື່ນໄປພ້ອມອີກ ອຸ້ຍ ຈະໄປໃຫ້ຜູ້ນັ້ນຫຼານກູ ຜູ້ນີ້ນັ້ນນີ້ໄປແລ້ວ ຢາກໃຫ້ເຂົາຍ້ອງວ່າເຈົ້າຂອງດີເນາະ. ແຕ່ວ່າຄົນທີ່ສ້າງຄຸນະປະໂຫຍດຢູ່ໃນນີ້ ບໍ່ຄິດພໍ້ ຢາກເອົາໄປເອົາໜ້າ. ລາງເທື່ອເຂົາວ່າ ຍາຍອ້ວນ ເອົາຂະໜົມມາກິນແດ່ເດີ. ເຫັນບໍ່ລະ? ມາບໍ່ລະ ຜີພຶມຢູ່ດຽວນີ້. ຜີພຶມນະ ຍາຍອ້ວນນັ້ນແຫຼະ ຕົວການ. ຈັ່ງຊັ້ນແຫຼະ. ລາງເທື່ອກໍຍາຍເລັກ ວ່າແຕ່ເຫັນຫຍັງຢາກໄດ້ ສັ່ງເຂົ້າໂລດເນາະ ເມຍພໍ່ໃຫຍ່ກອງ. ເຫັນຜູ້ໃດໄດ້ຫຍັງ ອິດສາເຂົາ ວືໆຂຶ້ນໂລດເດ້. ນັ້ນລະ ລາວເປັນໂລກຫົວໃຈ ສັ່ງເຂົ້າໂລດ ຊັ້ນແຫຼ້ວ. ໃນຈັ່ງຊັ້ນບໍ່ຄິດວ່າມັນບາບບໍ? ເກີດອອກຈາກຄວາມຮູ້ສຶກທີ່ເຈົ້າຂອງເປັນເອງສ່ຳຕົວນັ້ນນະ ນັ້ນລະບາບແທ້ໆ ມັນເປັນຈັ່ງຊັ້ນລະ ເຮົາຮ້ອນກະວົນກະວາຍ ອິດສາ ແລະ ລິດສະຍາ. ເວລາເຫັນຜູ້ອື່ນໄດ້ດີບໍ່ໄດ້ເດ້ ແງບໆໆໆໃສ່ເຂົາໂລດ ຍາຍເລັກກໍດີ ຈັ່ງຊັ້ນແຫຼ້ວ. ຍາຍອ້ວນນີ້ ກູຢາກໄດ້ຢ່າງດຽວ ອັນນັ້ນ ອັນໃດກໍໄດ້ ວ່າແຕ່ກູໄດ້. ໂອ້ຍ ລາວດ່ານຄັກຢູ່ເດ້ເນາະ ເຫັນບໍ່ ຕາສິນ ສຸດຍອດຢູ່. ແຕ່ວ່າບໍ່ມີຜູ້ໃດສູ້ຍາຍອ້ວນໄດ້ດອກ ສະເພາະລາວເປັນຈັ່ງຊັ້ນລະ ອັດຕະປຶ້ງຢູ່ນັ້ນ ນັ້ນແຫຼະ. ນີ້ແໝ ແນວມັນເກີດຂຶ້ນຢູ່ຕົງໜ້ານີ້ເນາະ ແຕ່ເຫັນຢູ່ນີ້ ໂລກໆໃສ່ຄຸນ ຄິດຮອດ ດີບໍ່ດີຄິດຮອດມື້ອື່ນມື້ຮືໄປພຸ້ນເດ້ ບໍ່ທຳມະດາເດ້ ອັນຊິເອົາໄປນັ້ນນາ. ແຄ່ນັ້ນແຫຼະ ອີ່ຫຍັງກໍເລີຍ. ສຳລັບຜູ້ອັນວ່າສວດມົນແບບບົດນັ້ນບົດນີ້ຢູ່ເຮືອນບາບບໍ່? ບໍ່ບາບ. ສວດໃນຫ້ອງນ້ຳກໍບໍ່ບາບ. ຫ້ອງນ້ຳສາທາລະນະກໍບໍ່ບາບ. ຫ້ອງນ້ຳຢູ່ເຮືອນກໍບໍ່ບາບ. ຫ້ອງນ້ຳຊິໄປວ່າຫຍັງກັບສວດມົນຢູ່ເຮືອນບົດນັ້ນບົດນີ້ ເຂົ້າໃຈບໍ່ລະ? ອັນນີ້ເວົ້າໝ່ອງມັນຕ່ຳຄັກແລ້ວລະ ຊິເວົ້າເລື່ອງຕ່ຳ. ອີ່ຫຍັງຊິໄປຕ່ຳຖ້ອຍສ່ຳໃຈເຈົ້າຂອງເນາະ? ອີ່ຫຍັງ ມັນບໍ່ມີຫຍັງຊິໄປຕ່ຳຖ້ອຍຍິ່ງກວ່າຄວາມຄິດຂອງເຈົ້າຂອງເອງເດ້ລະ. ສະຖານທີ່ມັນບໍ່ມີໝ່ອງໃດຕ່ຳໝ່ອງໃດຖ້ອຍດອກ ແຕ່ຊິຕ່ຳຊິຖ້ອຍຈິງໆຫັ້ນນະ ຄືໃຈເຈົ້າຂອງນັ້ນຕ່າງຫາກເດີ. ຢູ່ໃສມັນກໍຈິດໃຈສູງໄດ້ເດ້ບາດນີ້. ນັ່ງຖ່າຍຢູ່ກໍຍັງວ່າພາວະນາກໍໄດ້ ສວດມົນກໍໄດ້ ແນ່ ມັນບໍ່ໄດ້ກ່ຽວກັບສະຖານທີ່ນັ້ນໆ. ນັ້ນແຫຼະ ເຮັດໄປໂລດ. ສຳລັບຄົນປ່ວຍກໍບອກແລ້ວວ່າເຮັດແບບໃດ, ສຳລັບຄົນດູແລກໍບອກວ່າໃຫ້ ນັ້ນແຫຼະ ພະອົງໃດທີ່ເຂົາເຈົ້າເຄົາລົບສັດທາ ກໍເອົາໃສ່ກອບຮູບໄວ້ຖ້າເບິ່ງ. ບາດຊິຕາຍມາຈິງໆ ມັນເບິດໝ່ອງເພິ່ງ ມັນທັງໄປເພິ່ງໝ່ອງຫັ້ນດອກ ເຂົ້າໃຈບໍ່ລະ? ອີກຢ່າງໜຶ່ງ ພວກໃດລະ ພວກອັນສວດນາກຫັ້ນ ຄືແດ່ລະບໍ່? ກໍຄືແດ່ກໍຫາມື້ໃຫ້ເຂົາໂລດເນາະ, ຄືບໍ່ຄືກໍບວດແມ່ງໂລດ. ແຕ່ບວດແລ້ວວ່າຄື ມັນກໍຍັງໄດ້ສຶກດອກ ຄືມັນບໍ່ເປັນໄປແລ້ວ. ມື້ອື່ນຈັ່ງໂທໄປຫາອຸປັດຊາ. ແຫຼະ ໂອ້ ຍາກຢູ່ເດ້ ການບວດນີ້ແໝ. ມັນດຶງສັດເຂົ້າໂລງຂ້າສັດຄັກໆເດ້ນັ້ນ ແມ່ນບໍ່ແທັກຊີ ມຶງວ່າ? ເອົາ ມຶງບວດດຽວນີ້ແມ້ ມຶງຊິ ໂອ້ຍ ອັນນັ້ນອັນນີ້ຂຶ້ນມາທັນທີເລີຍ. ແທັກຊີ ມຶງບວດບໍ່ມື້ອື່ນນີ້? ໂອ້ຍ ບໍ່ໄດ້ ອັນນັ້ນກໍຍາກ ອັນນີ້ກໍຍາກນະ. ຫ້ວຍ ແຕ່ມັນງ່າຍ ພໍ່ເລັກແມ່ນ້ອຍກໍບວດແລ້ວຕົວະປານ ຂະໜາດບໍ່ມີລູກເດ້. ພວກເປັນໝັນພວກນີ້ເນາະ ແຕ່ວ່າກໍເລີຍເກີດກາຍເປັນຄົນໂຊກດີ ບໍ່ມີພັນທະ ບໍ່ມີພາລະ ບໍ່ມີຫ່ວງເນາະ. ມັນກໍຕັດຫ່ວງອີກຢ່າງໜຶ່ງລະຕົວະ ຄົນບຸນຕົວະ ບໍ່ຈັກບໍ່ ເບິ່ງແດ່ນະ ຕຸງປຸງຢູ່ ຜູ້ໃດກໍເລີຍ ມີແຕ່ຜູ້ໜັກໆ ຄົນບຸນ ບຸນໜັກ ໜັກບຸນ ຈັ່ງຊັ້ນແຫຼະ. ຈະໄດ້ ບໍ່ແມ່ນເລື່ອງວ່າບໍ່ດີເດ້ ດີເດ້ນັ້ນນະ. ຄົນທີ່ມີຢູ່ແລ້ວ ໂອ້ຍ ຖືວ່າມັນຊິຕັດອອກມາໄດ້ເນາະ. ຕັ້ງແຕ່ພະລາຫຸນຈັ່ງຊີ້ ພະພຸດທະເຈົ້າເພິ່ນກໍຍັງໃສ່ຊື່ວ່າລາຫຸນ ລາຫຸນແປວ່າຫ່ວງເດ້ນັ້ນນະ. ໂອ້ຍ ຫ່ວງໄດ້ເກີດຂຶ້ນແລ້ວນັ້ນ ນັ້ນ ເລີຍເອົາມາເປັນຊື່ເລີຍ ຊັ້ນຕົວະ. ໂອ້ຍ ເພິ່ນທັງລວຍແລ້ວ ເພິ່ນກໍຍັງຖິ້ມອອກມາໄດ້ເນາະ. ພາສາເຮົາອີ່ຫຍັງ ຈັກຢູ່ມຸມໃດຂອງໂລກ ຈັກຢູ່ມຸມໃດ ຈັກຊັບສົມບັດເພິ່ນຫຼາຍປານໃດ. ດຸດດັ່ງກ້ອນເກລະເດ້ ພະພຸດທະເຈົ້າເພິ່ນເອົາຖິ້ມ. ດຸດນ້ຳລາຍຂີ້ກະເທາະ ກ້ອນຂີ້ກະເທາະນ້ຳລາຍ ດຸດກ້ອນເກລະນັ້ນ ຊັ້ນແລ້ວ ເພິ່ນຖິ້ມຊັບສົມບັດອອກມາ. ໂອ້ ມັນບໍ່ທຳມະດາເດ້ ຄົນທີ່ບວດນັ້ນນະ. ຕ້ອງຈັດຈິດໃຈນີ້ ຈະຕ້ອງເດັດດ່ຽວອາດຫານ ແລະ ຄົນທີ່ຊິບວດເຂົ້າມາແລ້ວຝຶກຫັດປະຕິບັດນີ້ ກໍຕ້ອງມີຈຸດມຸ່ງໝາຍດຽວ ຄືພະນິບພານ ທຸກທີ່ສຸດ. ກູຊິທຸກເປັນຊາດດຽວ ຊາດສຸດທ້າຍ ກູຈະເອົາມັນ ໃຫ້ມັນຕາຍເລີຍພຸ້ນເດ້ ບໍ່ທຳມະດາເດ້. ແມ່ນບໍ່ເຮັດມັນກໍຕາຍຢູ່ແລ້ວແໝ. ເປັນຫຍັງຄືບໍ່ຄິດວ່າ ກູຊິປະຕິບັດຕົນໃຫ້ມັນເຖິງທີ່ສຸດ ໃຫ້ມັນຕາຍໄປໂລດນະ ແມ່ນບໍ່ລະ? ພວກເຂົາບໍ່ຈັກຫຍັງ ເຂົາກໍຕາຍຢູ່ຄືເກົ່ານັ້ນແຫຼະເນາະ. ນັ້ນແຫຼ້ວ ຍາກ ຍາກຄືຫຍັງນີ້ ເອົາຄົນມາບວດນະ ມັນສ່ຳດຶງເຂົ້າໂລງຂ້າສັດນີ້ແຫຼ້ວ. ເອົາແມ້ຜູ້ໃດວ່າບໍ່ແນ່ນະ ຖາມເຈົ້າຂອງເບິ່ງດູ. ເຮົາໄປຖາມດຽວນີ້ເບິ່ງແມ້ ຜູ້ນັ້ນບວດບໍ່ ຜູ້ນີ້ບວດບໍ່? ໂອ້ຍ ລຸມເລົ້າເຂົາໂລດ. ສັດນັ້ນ ຮູ້ຈັກບໍ່? ຮູ້ຈັກສັດບໍ່? ນັ້ນແຫຼ້ວ ຄວາມກັງວົນ ຄວາມກ່ຽວຂ້ອງ ຄວາມອາໄລ ເຫັນບໍ່ນີ້? ແມ່ນເບິດເດ້ ຄຳວ່າສັດນີ້ ກັງວົນ ກ່ຽວຂ້ອງ ອາໄລ ຜູກພັນ ມີຄວາມຫວັງ ນັ້ນລະຄຳວ່າສັດ. ຕັນຫາຄືຄວາມຢາກ ທັງຢາກ ທັງຍຶດ ທັງຫວັງ ກ່ຽວຂ້ອງ ຜູກພັນ ນັ້ນລະເອີ້ນຄຳວ່າສັດ ຮູ້ຈັກບໍ່ນີ້? ບໍ່ຊັ້ນຊິວ່າເອົາເຂົ້າໂລງຂ້າສັດບໍ່? ການບວດນີ້ ນີ້ຄືໂລງຂ້າສັດ ຂ້າຄວາມເປັນສັດ ຂ້າຄວາມເຫັນແກ່ຕົວອອກ ເບິ່ງດູ. ອັນເວົ້າມາບໍ່ຜິດຈັກຢ່າງເດ້ ຖ້າພວກເຈົ້າຄິດດີໆ. ໃນຮ່າງກາຍທຸກຄົນຊິບໍ່ມີສັດນີ້ ບໍ່ມີຈັກຄົນເດ້ນີ້. ມຶງບໍ່ກິນໝູບໍ? ແທັກຊີ ມຶງກິນບໍ່? ກິນບໍ່ປູ ປາ ກົບ ຂຽດ ແມງກີນູນ ແມ່ນບໍ່ຊັ້ນ? ກິນເບິດເອົາໂລດ. ກິນງົວກິນຄວາຍນັ້ນ ຖ້າມີຊ້າງກິນກໍກິນແມ່ງຄືກັນເດ້. ບໍ່ທຳມະດາເດ້. ຂະໜາດເສືອມັນຍັງບໍ່ຍັງແໝ ຄົນນີ້ໄດ້ກິນ. ມຶງລອງປ່ອຍ ບໍ່ອະນຸລັກເບິ່ງແໝ ມັນບໍ່ຕາຍເບິດແລ້ວ ກິນເບິດ ກິນຊ້າງບໍ່ເຫຼືອ ກິນເສືອບໍ່ອີ່ມເດ້ເນາະ. ເຫ້ຍມັນນັ້ນກິນເບິດ ກະປອມ ກິ້ງກ່າ ແລະແລ່ນ ມີເບິດ. ແລະຈັ່ງວ່າທາງເອທິໂອເປຍ ຫຼືທາງອັນໝູ່ລຸ່ມນ້ຳອາເມຊອນ ມາເອົາຄົນອີສານນີ້ໄປຢູ່ລຽບຮ້ອຍເບິດ. ມັນຊິໃຫຍ່ສ່ຳໃດ ອານາຄອນດາ. ປາພິຣັນຍາ ອຸ້ຍ ເປັນຕາເຮັດປາແດກແຊບຄືຫຍັງນີ້ ລອງເບິ່ງແໝ ເຮັດປາແດກບອງ. ວ່າເຂົາຊິໂງ່ຕິ. ປາອີ່ຫຍັງຄາງດຳ ມຶງຄືບໍ່ມາພາກອີສານ ມຶງຄືຢຸດຢູ່ແຄ່ນັ້ນ ຢູ່ພາກກາງນັ້ນເນາະ. ໂອ້ຍ ເຂົາລະມັກແທ້ ອອກມາຫຼາຍ ກູຊິເຮັດປາແດກ ຈັ່ງຊັ້ນຕົວະ. ແຕ່ກີ້ປາກະແຕນ ປາຕັງກາບໍ ສູນພັນເລີຍດຽວນີ້. ມຶງເຈີບໍ່ກັບຄົນລາວນີ້? ສະແຕັກເບິດທຸກຢ່າງເດ້ເຮົາເນາະ. ຊ້າງກະກິນ ເສືອກະກິນ ສິງໂຕກະກິນ ແລດກະຮອດບໍ່ມີ ກິນຮອດແລດ ແມ່ນບໍ່ຊັ້ນ? ຕ່າງປະເທດເຮົາເບິ່ງໃນນັ້ນຄືຍັງຫຼາຍໆແທ້ ບັດຢູ່ໃນປະເທດເຮົານີ້ບໍ່ເຫຼືອເດ້. ນຳຫາດັກມາກິນເບິດ ໜູພຸກ ໜູຊິງ ໜູຕະເພົາກໍກິນ ໜູເຂົາໄປລ້ຽງງາມ ຮັງນົວ ງູນັ້ນເອົາມາແມ້ ງູເຫົ່າ ງູຈົງອາງ ກິນເບິດ ງູຕາແຫ ແລະ ງູປ່າ ເອົາມາເຮັດນ້ຳຮວດເຂົ້າປຸ້ນ. ຈັ່ງຊັ້ນແລ້ວ ແປກປະຫຼາດຢູ່ເດ້ເນາະ ບໍ່ມີເດ້ສັດ. ລອງປ່ອຍໃຫ້ຄົນກິນເບິ່ງແໝ ຊ້າງຢູ່ໃນອັນເຂົາໃຫຍ່ ຊ້າງຢູ່ໃນທົ່ງໃຫຍ່ນະເລສວນ ມື້ນີ້ເອົາແໝ. ປ່ອຍໃຫ້ທຳມາເປັນອັນ ປ່ອຍໂລດ ບໍ່ໄດ້ອະນຸລັກ ບໍ່ໄດ້ຫ້າມ ລຽບຮ້ອຍເບິດ. ເສືອກະຊ່າງກິນຄືເກົ່າ ແມ່ນບໍ່? ກະມັນເບິດນຳຄົນກິນນີ້ເດ້. ຈັ່ງຊັ້ນແລ້ວ ກິນເບິດເລີຍ ລິງກະກິນ ບ່າງກະກິນ. ຈັ່ງຊັ້ນແລ້ວ ບ່າງຫັ້ງມັກເດ້ເນາະ. ຈັ່ງຊັ້ນແລ້ວ ບ່າງໂຕນ ບ່າງໃຫຍ່ ບ່າງຫຼວ ສ່ວນບ່າງກະເລັ່ນມັນນ້ອຍໂພດ ແຕ່ກະແຊບຢູ່ເນາະ ຕາສິນ ແຊບບໍ່ເຈົ້າ? ໜູພຸກ ໜູຕະເພົາ ແລະ ໜູຫວາຍ ກິນເບິດ. ຮູ້ຈັກຊ້ຳບໍ່ບຸແລ້ວ ລຸ້ນມື້ນີ້ບໍ່ຮູ້ຈັກຊ້ຳນີ້ ສູນພັນເບິດແລ້ວ ໜູຫວາຍມື້ນີ້ເນາະ. ໜູຫວາຍ ໜູນັ້ນໜູນີ້ກໍວ່າໄປ. ເອົາຄົນອີສານໄປເດີ ບໍ່ຕ້ອງເອົາໄປຫຼາຍ ເອົາໄປຈັກ 10 ຮັບຮອງວ່າພວກເຂດເອທິໂອເປຍກິນເປັນເບິດ. ກ້ອຍອູດ ລອງເບິ່ງແດ່ ຖ້າມີຜູ້ພາກ້ອຍ ຮັບຮອງກ້ອຍນຳກັນແລ້ວກັນ ກ້ອຍອູດ ກ້ອຍມ້າລາຍມື້ນີ້ເນາະ ຂົ້ວອີກົວນາກິນ ກິນອີ່ຫຼີນັ້ນແຫຼ້ວ. ເຮັດຫຍັງກໍຊິເຮັດກິນບໍ່ເປັນນັ້ນນີ້ ສັດປະຫຼາດທາງໃດມຶງມາ ກິນເບິດນັ້ນແຫຼ້ວ. ຮ່າງກາຍຂອງຄົນມີສັດເບິດທຸກຄົນເດ້ ທີ່ວ່າບໍ່ມີຈັກຄົນບໍ່ມີເດ້ ແມ່ນບໍ່ລະ? ນັ້ນແຫຼ້ວ ຫ້ວຍ ປີ້ງກ້ອຍຊ້າງມາກໍຊິກິນເດ້. ເຮົາບໍ່ຄ່ອຍມີອູດເນາະ ບໍ່ໄດ້ຄ່ອຍກິນກ້ອຍອູດປານໃດວະ. ຕາສິນ ກິນບໍ່ເຈົ້າກ້ອຍອູດ? ຫ້ວຍ ຕ້ອງກ້ອຍໝາກໍຍັງກິນຕົວະ. ນັ້ນແຫຼະ ເອົາ ສະມາທານ.